በቅድመ ሙሴ። ወመንፈስ ቅዱስ። ወደብተ ማያቲሆሙ። በሰማይ። አሜን። አቡነ ዘበሰማያት ይትቀደስ ሲሳየነ ስብሐት ወእዝል ይእዜኒ ወዘልፈኒ አሜን። ተወልደ ንጉሥየ ወአምላኪየ ኢየሩሳሌም ትቤ። በቤተልሔም ተወልደ በተድላ መለኮት ኢየሩሳሌም ትቤ። አክሊለ ሰማዕት ሰያሜ ካህናት ኢየሩሳሌም ትቤ። ዘይሴብሕዎ ሐራ ሰማይ በማኅበረ ቅዱሳን ኢየሩሳሌም ትቤ። አጥመቆ ዮሐንስ ለኢየሱስ በፈለገ ዮርዳኖስ ኢየሩሳሌም ትቤ። ኢየሩሳሌም አእኮተቶ ኢየሩሳሌም። ንጉሥየ ኢየሩሳሌም ትቤ። በቤተልሔም ተወልደ በተድላ መለኮት ኢየሩሳሌም ትቤ። ሰማዕት ሰያሜ ካህናት ኢየሩሳሌም ትቤ። ዘይሴብሕዎ ሐራ ሰማይ በማኅበረ ቅዱሳን ኢየሩሳሌም ትቤ። አጥመቆ ዮሐንስ ለኢየሱስ በፈለገ ዮርዳኖስ ኢየሩሳሌም ትቤ። ኢየሩሳሌም። ሃሌሉያ። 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 ኢየሩሳሌም ትቤ። ኢየሩሳሌም። ሃሌሉያ። ኢየሩሳሌም። Amen. Amen. ኢየሩሳሌም። ኢየሩሳሌም። ሃሌሉያ። በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ መካነ መልክዓ ዘብዝኀ አንበሩ መምህራን ሊቃነ ጳጳሳት ክቡራን መጋቤ ምስጢር ጣና ሃይማኖት ዘይትናገሮ እግዝእትነ ማርያም ዘልፈ ቦአ እምዘይትናገሮ በራእይ ወቦአ እምዘይትናገሮ በሕልም ወቦአ እምዘይትናገሮ በመጋረድ ሎሙ እንተ አባ አብርሃም ወአባ ማርቆስ ወአባ ማቴዎስ ባርያ መንክራት ወዜና ነገረ ወምስሐ ጸሎተ ውስተ መጽሐፈ ተአምሪሃ ለእግዝእትነ ማርያም ዘከመ ተናገረቶ ወመዘገበት ገብረት ሎሙ ተአምራት ወመንክራት በመጽሐፈ ሥርዓቱ ምስል ተተርጎመ እምነገረ ዓረብ ለብሔረ አግዓዝየት በመዋዕለ ጳጳሳቲነ አባ ሚካኤል ወአባ ገብርኤል ወኤጲስቆጶስነ አባ ዮሐንስ አመ ወፅኡ ውስተ ብሔረ አግዓዝየት 3 ዓመት በመዋዕሊሁ ለንጉሥ ዘርዓ ያዕቆብ ዘተሰምየ ቆስጠንጢኖስ አመ ነግሠ በ7ቱ ዓመት። ወመጽሐፈ ሥርዓቶሙሰ ከመዝ ይብል፦ በኵሉ ሰንበት ወበኵሉ ሰሙን ወበኵሉ በዓላቲሃ ለእግዝእትነ ማርያም ኢያሱ አልቦ ዘተአምሪሃ ለእግዝእትነ ማርያም ውስተ ኵሎን አብያተ ክርስቲያናት በዐቢይ ክብር ወበብዙኅ ትፍሥሕት እስመ ክብርት ይእቲ እግዝእትነ ማርያም ወአልቦ ዘይከብር እምኔሃ እምባሕረ እግዚአብሔር። ወአውገዙ ከመ ኢያብጥሉ አልቦ ዘተአምሪሃ ለእግዝእትነ ማርያም በኵሉ ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ ዝውእቱ አመ 7 ለነሐሴ በቅጽበተ አመ 16:30 እስከ 20:30 መዋዕለ ይግበር በዓለ በከመ ትንሣኤ ወልዳ አመ 10 ለመስከረም በዓተ ሥዕላ ለእግዝእትነ ማርያም ውስተ ሀገረ ጸደንያ ኀበ መካነ መዲና ወይእቲ ሥዕል ትመስል ርእሰ ሥጋውያን ዘፈጽም እምኔሃ አመ 20 ለዝ ወርኅ አመ 20 ለጥቅምት ወአመ 6 ለኅዳር በዓተ አቡሰ ደብረ ቁስቋም አመ 20 በዘርኤ ዘካርያስ ለቀዋሚ ማኅቶት አመ 3 ለታኅሣሥ በዓታ ውስተ ቤተ መቅደስ አመ 20 ለዝ ወርኅ አመ 22 በዘገብረ በዓለ ደቅስዮስ ኤጲስቆጶስ ወሰብአ ለላቲ በዛቲ ዕለት ወሀበቶ ልብሰ ዘኢተገብረ በእደ ሰብእ ወንበረ ዘኢይነብር ዲቤሁ ካልእ አመ 28 ገና አመ 29 በዘወለደቶ ለመድኃኒነ በዝ ወርኅ አመ 20 ለጥር ዕረፍታ አመ 26 ለየካቲት በዘወሀባ ወልዳ ኪዳነ ምሕረት ለዘገብረ ተዝካራ ወለዘጸውዐ ስማ አመ 20 ለዝ ወርኅ ወአመ 20 ለመጋቢት ወአመ 29 በዘፀነሰቶ ለመድኃኒነ በዝ ወርኅ ወአመ 20 ለሚያዝያ አመ 10 ለግንቦት ልደታ በወልደ ይቤሉ አመ 10 ለመስከረም ልደታ። ወንሕነሰ ንብል ጢቆ በከመ መሀሩነ አበዊነ ሊቃውንት አመ 10 ለግንቦት ልደታ። ወአመ 20 ለዝ ወርኅ ይትጋብኡ በምድረ ግብጽ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይመጽኡ እምሥራቅ ወምዕራብ እምሰሜን ወእምደቡብ ወእምኵሉ አህጉር ወይትዐየኑ ህየ በደባትር ወበሃይበታት ወበሰቃሎ ወአገውር ወይእኅዙ ገቢረ በዓላ ለድንግል አመ 20 እስከ 25 በዐቢይ ክብር ወዐቢይ ፍሥሐ ወድንግል ኢታስተርእዮሙ በዝንቱ ወኃምሱ መዋዕል ዘእንበለ ጽርዓት ምስለ መላእክት ወጻድቃን ወሰማዕት ምስሌሃ ወተንባላት ወክርስቲያን ይሬእይዋ ካልእ። ወይገብሩ በዓላ በዐቢይ ፍሥሐ ወበዐቢይ ክብር አመ 20 ወአመ 22 አመ 23 ምስሌሆን አመ 24 በዓታ ውስተ ምድረ ግብጽ ዐቢይ በዓል አመ 25 በዘተከለ ወልዳ አብትረ ርኩሳነ ወረሰዮሙ አዕዋመ በዝ ወርኅ አመ 8 ለሰኔ በዘአንቅዐ ወልዳ ማየ እምኰኵሕ ወኮነ ፈውሰ ለድውያን። ወአመ 20 ለሰኔ በዘተጋብኡ ሐዋርያት ወበዘወረደ ወልዳ ለሕንጸተ ቤት አመ 20 በቅዳሴ ቤት አመ 20 ለሐምሌ ወኮና ኵሎን በዓላቲሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ሠላሰ። ወያክብርዎን ለእላንቱ በዓላት ከመ እኁብ ሰንበት ወይግበሩ ቦቶን ወኢምንተኒ እምዓመት እስከ ዓመት ወእስከ ለዓለም። በእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ ሰንበት ዘኢበጽሐ ቤተ ክርስቲያን ለሰሚዐ ተአምሪሃ ለድንግል አውገዙ ሊቃነ ጳጳሳት እለ አቅደመ ዘኵረተ ስሞሙ እመ ይእደው አው አንስት ወእመ ኢከልኦሙ ደዌ ወኵናት ወኵሉ ነውረ ሥጋ ወኵሉ ግብር ዘይከልእ በዊአ ውስተ ቤተ ክርስቲያን እስመ ለኵሎሙ ዘይሰምዑ መጽሐፈ ተአምሪሃ እንዘ ይትነበብ ትባርኮሙ እግዝእትነ ማርያም እመ ይእደው ወእመ አንስት። በእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወበእኁድ ሰንበት ይትጋብኡ እድ ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያወፅኡ ሰርገዋቲሆሙ ሰርገ ወርቅ ወብሩር እምእደዊሆሙ ወአጻብዒሆሙ ወአክሳዲሆሙ ወማእዛኒሆሙ ወአርእስቲሆሙ። ወባሕቱ አንስትሰ ይትገልበባ ርእሶን ከመ ነገረ ጳውሎስ ወይደልዋ አስተጋቢኦን ለሕሊናሆን ለሰሚዐ ተአምሪሃ ለማርያም ወይኩን ዐቢይ አርምሞ ወአልቦ ዘይትናገር ወዘጸንዐ ቀዊሞ ወዘደክመ ነቢሮ ይስማዕ አልቦ ዘተአምሪሃ ለእግዝእትነ ማርያም። ይባርክ ካህን ዘየዐብድ ምሥራቀ ወምዕራበ ሰሜነ ወደቡበ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ባርክ ምሥራቀ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 ባርክ ሰሜነ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ወዘተክለ ውስተ ቤተ አምላክ ይንሣእ ቁርባነ በይእዜ ዕለት ለእመ ኢከሎ ደዌ ወምክንያት ውሁብ በከመ ንቤ ቀዳሚ። ወዘኢተክህሎ ለነጺሮ ቁርባን ሰሚዖ ይሑር ውስተ ቤቱ ወይከውኖ ከመ ቁርባን ለእመ ሰምዐ በአሚን። ወለእለሰ ያሰትቱ መጽሐፈ ተአምሪሃ ወኪዳና ለእግዝእትነ ማርያም ብፁዓን እሙንቱ። ማእምነ ትስብእቱ ለወልደ እግዚአብሔር ወኢይትወለቁ ጻባጋ ምሕረቱ ለክርስቶስ ርጉማን ወውጉዛን ወቡቅያን በሰይፈ ቃሎሙ ለጴጥሮስ ወለጳውሎስ ወለነኒ በሰይፈ ቃልነ ለአባ ሚካኤል ወአባ ገብርኤል ወቡቅያን ወውጉዛን ይኩኑ። እስመ ንሕነኒ ነሣእነ ሥልጣነ ዚአሆሙ ወበእንተ ዘአውገዘ ወአሰርኑ በማእሰሰ ኢይትፈታሕ ለዘኢያከብር በዓላ ለእግዝእትነ ማርያም ከመ እሑር ሰንበት እስከ አመ ይመጽእ ወልድ። ወስብሐቲሁ ለዓለመ ዓለም አሜን። ወዘሰ ያከብር በዓላቲሃ ለእግዝእትነ ማርያም ወይገብር ኩሎ ዘተአዘዘ ውስተ ዝንቱ መጽሐፍ ቡሩከ ይኩን ስሙ እስከ ለዓለመ ዓለም አሜን። እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ዘወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ዘበአማን ዘሐሰኖ ለበግዕ ጕሉሕ ወሶበ ረከቦ ጸረወ ዲበ ከብቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን መሃነሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ማርያም ድንግል ማርያም ምድር ቅድስት እንተ በጽሐኪ እግዚአብሔር እንዘ ይጼዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ዘይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ ዘእንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትዌለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር በዘይት ጸልዪ ወሰአሊ ለነ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወአመ ተፈጸመ መዋዕለ ንጽሖሙ በከመ ሕገ ሙሴ ወሰድዎ ለሕፃን ኢየሩሳሌም ያቅምዎ ቅድመ በከመ ጽሑፍ ውስተ ሕገ እግዚአብሔር ኩሉ ተባዕ ዘይፈትሕ ማኅፀነ እሙ ቅዱሰ ይሰመይ እግዚአብሔር። ወከመ ያብኡ መሥዋዕተ በከመ ተብህለ ውስተ ሕገ እግዚአብሔር ዘውገ ማዕነቅ ወእመ አኮ ክልኤቲ እጓለ ርግብ። ወሀሎ ብእሲ በኢየሩሳሌም ዘስሙ ስምዖን ወውእቱ ጻድቅ ወየዋህ ወይሴፎ ፍሥሓሆሙ ለእስራኤል እስመ መንፈስ ቅዱስ ኅዱር ላዕሌሁ ወአርአዮ መንፈስ ቅዱስ ከመ ኢይመውት ዘእንበለ ይርአይ መሲሖ። ወወሰዶ መንፈስ ቅዱስ ምኵራበ ወሶበ አብእዎ አዝማዲሁ ለሕፃን እግዚእ ኢየሱስ ከመ ይግበሩ ሎቱ ዘበጉ ወተወክፎ ውእቱኒ ወአንበሮ ውስተ ሕፅኑ ወባረኮ ለእግዚአብሔር ወይቤ ይእዜ ትስዕሮ ለገብርከ በሰላም እግዚኦ በከመ አዘዝከ እስመ ርእያ አዕይንትየ አድኅኖተከ ዘአስተዳሎከ ቅድመ ኩሉ ሕዝብ ከመ ትክሥት ብርሃነ ለሕዝብ ወክብረ ለሕዝብከ እስራኤል። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወዮሴፍሰ ወእሙ አንከሩ በእንተ ዘተብህለ ላዕሌሁ። ወባረኮሙ ስምዖን ወይቤላ ለእሙ ማርያም ናሁ ዝንቱ ሥዩም ለድቀትክሙ ወለተንሥኦቶሙ ለድቀቶሙ ወለተንሥኦቶሙ ለብዙኃን በውስተ እስራኤል ወለትምህርት በዘይትዌከሱ ወለኪሰ ይበውእ ውስተ ነፍስኪ ኲናት ከመ ይከሥት ሕሊና ልቦሙ ለብዙኃን። ወሀለወት ሐና ነቢይት ወለተ ፋኑኤል እንተ ነገደ አሴር፣ እንተ ነገደ አሴር ወኀለፈ መዋዕሊሃ ወምስለ ምታሰ ነበረ ሰማዕተ ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወኮነት ማዕስበ 144 ክረምተ ወኢትወፅእ እምኵራብ መዓልተ ወሌሊተ እንዘ ትትቀነይ በጾም ወበጸሎት። ወተንሥአት ሶቤሃ ወገነየት ወአእኰተቶ ለእግዚአብሔር ወነገረት በእንቲአሁ ለኵሎሙ እለ ይሴፈዉ መድኃኒታ ለኢየሩሳሌም። ወፈጺሞሙ ኵሎ ዘበሕገ እግዚአብሔር ዮሴፍ ወማርያም ወሕፃንኒ አተዉ ገሊላ ሀገሮሙ ናዝሬት። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን። በስመ አብ ወወልድ ወመንፈስ ቅዱስ አሐዱ አምላክ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ኃይሉ ወምሕረቱ የሀሉ ምስለ ኩሉ ሕዝበ ክርስቲያን ለዓለመ ዓለም አሜን። እሰግድ ለመለኮትከ እንተ ፈጠርከ ጽልመተ እምቅድመ ትግበር ብርሃነ ወታስተባሪ መዓልተ። እግዚአብሔር አሐዱ እንተ ኢኮንከ ክልኤተ በስምሰ ይሰምዩከ። ሠለስተ እንዘ በመለኮት ዋሕድ ውሁድ አንተ። እሰግድ ለመለኮትከ ዘፃረርከ ምድረ ለእጓለ እመሕያው ትኩን ወለእንስሳ ማኅደረ። እግዚአብሔር ገባሪ እንበለ ትኅሥሥ መንክረ ትጸውር ድደ በኃይልከ እንተ ትነብር ጠፈረ ወእንዘ ተሐንጽ መሠረተ ትጼአን ቀመረ። እሰግድ ለመለኮትከ ገባሬ መላእክት በተደምሞ ወምሳሌሁ ሰብዓቱ እንበለ ነቢብ በአርምሞ። እግዚአብሔር ኃይልየ ወሀዳፌ ነፍስየ እንተ ሰጥሞ ድካምየ ትጾር በኂሩትከ ወለልብየ ሕማሞ ከመ ወላዲቱ ለወልድ ትጸውር ድካሞ። እሰግድ ለመለኮትከ በኃይለ አርምሞ እንበለ ድምፅ ዘጠባይ ማይ አምጻእከ እምኀበ ኢምንት አንቀጽ። እግዚአብሔር ፈታሒ ዘኢታደሉ ለገጽ ፍታሕ ሊተ እግዚኦ እምነ እኩያን አብያት ወተበቀል በቀልየ በግሩም ተግሣጽ። እሰግድ ለመለኮትከ ፈጣሬ እሳት ውዑይ እንበለ እሳት ካልእ ውስተ ከርሠ ቈሪር ቀላይ። እግዚአብሔር እሳት እንተ ተዐቅብ በማይ አዳም ገብርከ እግዚኦ ወኵሉ ሠናይ በኀልዮቱ ይደመም ወይትፌሣሕ ግብርከ ነዳይ። እሰግድ ለመለኮትከ ዘፈጠርከ ቀዳሚ ሰማየ አርያም ርቡዐ ወባሕርየ ምስጢር ኢተተርጓሚ። እግዚአብሔር በዓሉ ወጣኒ ፍጥረታት ወፈጻሚ ይስእን ፈክሮትከ ኅሊናየ ነገረ ምስጢር ቀዋሚ ወኢይትከሀሎ ለአፍ ባሕርየከ ይስሚ። እሰግድ ለመለኮትከ በራእየ ኅቡአት እለ ተፈጥሩ ብርሃነ ይኩን ዘትቤ ወይፃእ እማኅደሩ። እግዚአብሔር ብከ እስከነ መላእክት ገረሩ ዲያብሎስ ወድቀ አሜሃ እምህላዌከ መንበሩ ወመንገለ ሐሳር ዕውቅ ወረደ እምክብሩ። እሰግድ ለመለኮትከ እንተ ፈጠርከ ነፋሰ ወቦቱ ረሰይከ ጠባይዐ ፍጥረታት ቅዱሰ እግዚአብሔር ምዕረ ካዕበ ወሥልሰ። አስተንፍስ ውስተ አፉየ መዓዛ ሕይወት ሐዲሰ እምሕማመ ሥጋ ወነፍስ ዘይከውን ፈውሰ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሶበ ፈጸመ ዘንተ ነገሮቶሙ ለአርዳኢሁ በጽሑ ቢታንያ እንተ ሀለወት ማእከለ ኢየሩሳሌም ወዮርዳኖስ። ወቦቱ ህየ ቤተ አልዓዛር። በጽሑ ፈለገ ዮርዳኖስ። ወሶበ ርእየ ዮሐንስ ለእግዚእ ኢየሱስ ጸርሐ በልዑል ቃል እንዘ ይብል ነዋ በግዑ ለእግዚአብሔር ዘያአትት ኃጢአተ ዓለም። ዝንቱ ወልደ እግዚአብሔር ዘመጽአ ለመድኃኒትነ። ዝንቱ ውእቱ ንጉሠ ነገሥት ዘተነበየ በእንቲአሁ ዘካርያስ። ዝንቱ ውእቱ ዋሕድ ለእግዚአብሔር ቀዳሚ ዘእንበለ ስብሐታት። ወሶቤሃ ጸውዖ እግዚእ ኢየሱስ ለዮሐንስ ወይቤሎ ዮም ይደልወከ ከመ ትፈጽም ሕገ ወትኩን ስምዐ በዘርእይከ እምኃይልየ። ተንሥእ አጥምቀኒ እስመ በጽሐ ጊዜ ጥምቀትየ። ወአውሥአ ዮሐንስ ወይቤሎ ሊተ ይደልወኒ ከመ እጠመቅ እምኔከ ለምንትኑ መጻእከ ትጠመቅ እምኔየ እንዘ አነ ገብርከ። ወይቤሎ እግዚእነ ይደልወከ ኦ ዮሐንስ ከመ ትትፈሣሕ በጥምቀትየ እምኔየ ወኢትፍራህ። አአምር ከመ አንተ ታነብር እዴከ ዲበ ርእስየ ወአነ አጠምቃ ለነፍስየ ወእንተ አነብር እዴከ ላዕለ ርእስየ ኢትእበይ ትእዛዝየ ኦ ዮሐንስ ዘበትእዛዚሁ መጻእኩ ውስተ ዓለም ወከመ እፈጽም ሕገ ወትንቢተ ዘተነበዩ ነቢያት በእንቲአየ። ወበጽሐ እግዚእ ኢየሱስ ውስተ ዮርዳኖስ ወሶበ ርእዮ ዮርዳኖስ ተመይጠ ወገብአ ድኅሬሁ 40 በዓመት ወኮነ ማዩ ከመ አፍሓመ እሳት። ወይቤ ዮሐንስ ወንጌላዊ አማን እብለክሙ ርኢክዎ አነ ለዮርዳኖስ ገብአ ድኅሬሁ ጕየ እምቅድሜሁ ለእግዚእ ኢየሱስ ወገሠጾ እንዘ ይብል ቁም በመካንከ ጊዜ ጥምቀትየ ወኢትጕየይ። ሣህሉ ወምሕረቱ የሀሉ ምስለ ኩሉ ሕዝበ ክርስቲያን ለዓለመ ዓለም አሜን። ጸጋኪ ኦ እግዝእትየ ማርያም መላእክት ይሴብሑኪ በአርያም በምድር ደቂቀ አዳም ለዓለመ ዓለም። በስመ አብ ወወልድ ወመንፈስ ቅዱስ። ጸሎተ ንስሐ። እግዚእ እግዚኦ እግዚአብሔር አኃዜ ኩሉ ዓለም አንተ ውእቱ ትፌውስ ቍስለ ነፍስነ ወሥጋነ ወመንፈስነ እስመ አንተ ትቤ በአፈ ዋሕድ ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ ዘይቤሎ ለአቡነ ጴጥሮስ አንተ ኰኵሕ ወዲበ ዛቲ ኰኵሕ አሐንጻ ለቤተ ክርስቲያንየ ቅድስት ወኢይክልዋ አናቅጸ ሲኦል አማስኖታ ወአንቀልቅሎታ ወለከ እሁበከ መራኁተ ዘመንግሥተ ሰማያት ዘአሰርከ በምድር ይኩን እሱረ በሰማያት ወዘፈታሕከ በምድር ይኩን ፍቱሐ በሰማያት ወይኩኑ ፍቱሓነ ወግዑዛነ ኩሎሙ አግብርቲከ ወአእማቲከ በአስማቲሆሙ በአፉሁ ለመንፈስ ቅዱስ በአፈ ዚአየ አነ ገብርከ ኃጥእ ወአባሲ እምነ ኢማእምር አበው ኢያእምሮ ገብሩ። ዕቀቦሙ እግዚኦ ተማኅፀኖሙ ለእሉ አግብርቲከ አበውየ ወአቡየ ወአኃትየ ዓዲ ለትሕትና ዚአየ አነ ገብርከ አባ ይፍታሐኒ ወይኩኑ ፍቱሓነ ወግዑዛነ እምአፈ ሥሉስ ቅዱስ አብ ወወልድ ወመንፈስ ቅዱስ። እምአፈ ዚአየ አነ ገብርከ አባ ኦ መሐሪ ወመስተሣህል መፍቀሬ ሰብእ እግዚአብሔር አምላክነ ዘተአትት ኃጢአተ ዓለም ተወከፍ ንስሖሙ ለአግብርቲከ ወለአእማቲከ ወአሥርጽ ላዕሌሆሙ ብርሃነ ሕይወት ዘለዓለም ወስረይ ሎሙ እግዚኦ ኵሎ ኃጢአቶሙ እስመ ኄር አንተ ወመፍቀሬ ሰብእ ኦ እግዚአብሔር አምላክነ ወመስተሣህል ርሑቀ መዓት ወብዙኀ ምሕረት ወጻድቅ ስረይ ሊተ ኃጢአትየ ወለኵሎሙ አግብርቲከ ወአእማቲከ። አድኅኖሙ እምኵሉ አበሳ ወመርገም ለእመ አበስነ ለከ እግዚኦ እመሂ በቃልነ ወእመሂ በምግባርነ ወእመሂ በሕሊናነ ኅድግ ወስረይ ወአናሕሲ ወተሣሀል። እስመ ኄር አንተ ወመፍቀሬ ሰብእ እግዚአብሔር አምላክነ እግዚኦ ረስየነ ፍቱሓነ ወግዑዛነ ወለኵሎሙ ሕዝብከ ፍትሖሙ ወሊተኒ ለገብርከ ፍትሐኒ። ተዘከር እግዚኦ ለአብኩረ ርእሰ ሊቀ ጳጳሳት አባ ባስልዮስ ወብፁዕ ጳጳስነ አባ ጳውሎስ አምላክነ ዕቀቦሙ ለነ ዓመታተ ብዙኃ ወመዋዕለ ለነ በጽድቅ ወበሰላም። ተዘከሮ እግዚኦ ለመፍቀሬ እግዚአብሔር መራሔ ሀገርነ ወዕቀቦ በጽድቅ ወበሰላም አግብር ፀሮ ወጸላእቶ ፍጡነ። ተዘከር እግዚኦ ሊቃነ ጳጳሳት፣ ጳጳሳት፣ ኤጲስቆጶሳት፣ ቀሳውስት፣ ዲያቆናት፣ አናጉንስጢሳውያን ወመዘምራን፣ ደናግል ወመነኮሳት፣ ኤቤራተ ወእጓለ ማውታ፣ ዕደ ወአንስት፣ አእሩገ ወሕፃናተ ወኵሎሙ ሕዝበ ክርስቲያን እለ ሀለዉ ወቆሙ ውስተ ዛቲ ቤተ ክርስቲያን ቅድስት አጽንዖሙ በሃይማኖተ ክርስቶስ። ተዘከሮሙ እግዚኦ ለኵሎሙ አበዊነ አኃዊነ አኃቲነ እለ ሎሙ አዕርፎ በርትዕት ሃይማኖት ወደምር ነፍሳቲሆሙ ውስተ ሕፅነ አብርሃም ይስሐቅ ወያዕቆብ። ወለነኒ አድኅነነ እምኵሉ አበሳ ወመርገም ወእምኵሉ ጌጋይ ወእምኵሉ ክሕደት ወእምኵሉ መሐላ በሐሰት ወእምኵሉ ግዘት ወእምተደምሮ በዕልወት ወርኵስ ውስተ ዐላውያን ወአረማውያን። ጸግወነ እግዚኦ ጥበበ ኃይለ ልበ ወልቡና ወአእምሮ ከመ ንርሐቅ ወንጕየይ እንከ እስከ ለዝሉፉ ወእምኵሉ ምግባራቲሁ ለሰይጣን ዘያሜክር። ሀበነ እግዚኦ ንግበር ፈቃደከ ወሥምረተከ በኵሉ ጊዜ ወጸሐፍ አስማቲነ ውስተ መጽሐፈ ሕይወት በመንግሥተ ሰማያት ምስለ ኵሎሙ ቅዱሳን ወሰማዕት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም አሜን። ጸሎታ ለማርያም ያድኅነነ እመ እግዚኦ መሐረነ፣ እግዚኦ መሐረነ፣ መሐረነ እግዚኦ አምላክ። ተወከፍ ጸሎተነ ወተሣሃለነ። ኃይል ወበረከት ወብርሃን ዐቢይ ወቅዳሴ ለዛቲ ቤተ ክርስቲያን ቅድስት። እግዚአብሔር አምላክነ ዘተወከፍከ ቍርባነ አቤል በውስተ በድው ወለኖኅ በውስተ ታቦት ወለአብርሃም በውስተ ርእሰ ደብር ወለኤልያስ በደብረ ቀርሜሎስ ወለዳዊት በዐውደ እብን ኢያቡሳዊት ወጸሪቀ መበለት ቤተ መቅደስ። ከማሁ ተወከፍ ቍርባኖ ለኃጥእ ገብርከ ዘአባለ ስምከ ቅዱስ ወይኩን ቤተ ኃጣውእ ወፍድዮ ፍዳ ሠናየ በዝ ዓለም ወበዘይመጽእ ይእዜኒ ወዘልፈኒ ወለዓለመ ዓለም አሜን። ክርስቶስ አምላክነ ዘበአማን እግዚእነ ዘሖርከ ውስተ ከብካበ አመ ጸወዕኩከ በቃና ዘገሊላ ወባረከ ሎሙ ወረሰይከ ለማይ ወይነ ከማሁ ረስዮ ለዝንቱ ወይን ዘንቡር በቅድሜከ። ወይእዜኒ ባርኮ ወቀድሶ ወአንጽሖ ይኩን ለሕይወተ ነፍስነ ወሥጋነ ወመንፈስነ በኵሉ ጊዜ። ሀሉ ምስሌነ አብ ወወልድ ወመንፈስ ቅዱስ ወምላእ ወይነ ትፍሥሕት ወሐሤት ለሠናይ ወለሕይወት ወለመድኃኒት ወለስርየተ ኃጢአት ለልቡና ወለፈውስ ወለምክረ መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ንጽሕ ወጣዕም በበረከት እለ ይሰትዩ እምደምከ ክቡር ኃላፊሆን በአማን አሜን። ቡሩክ እግዚአብሔር አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ቡሩክ እግዚአብሔር አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ እግዚእነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ቡሩክ እግዚአብሔር አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ መንጽሔ ወመጽንዔ ኵልነ። ስብሐት ወክብር ለሥሉስ ቅዱስ አብ ወወልድ ወመንፈስ ቅዱስ ዕሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። ገጽ ይቀበለልካ ጎይታ። ናይቲ በኩር ክርስቶስ ካህናት ዝኾኑ ናይ መልከ ጼዴቅን ኣሮን ዘካርያስ መስዋዕቲ ከም ዝተቐበለ መስዋዕትኻን ቁርባንካን ይቀበለልና። ቅዳሴ መላእክት መስዋዕተ ሐዋርያትን ጥምቀተ ዮርዳኖስን ዝተቐበለ ኣምላክ ቅዳሴና መስዋዕትናን ይቀበለልና። ኣቡነ ዘበሰማያት በል። ተዘከረኑ አቡየ ገጽ ጸሎትከ ቅድስት። እግዚኣብሔር ንክህነትካ ይሓልዋ። መስዋዕትኻን ቁርባንካን እውን ብምሉእ ገጽ ይቀበለልካ። ኦ ጎይታ ከተድሕነኒ ስመር፣ ኦ ጎይታ ከተድሕነኒ ስመር፣ ኦ ጎይታ ከተድሕነኒ ስመር። ብፍርሃት እግዚኣብሔር ኣብ ዘዘለናዮ ቆይምና ጠጠው ንበል። አሐዱ ወልድ ቅዱስ። አሐዱ መንፈስ ቅዱስ። ወተወክፈነ ዐቢቦ ተማኅፀነ ወአጽንዐነ ወአብጽሐነ እስከ ዛቲ ሰዓት። ንስአሎ ሕገ ከመ ይዕቀበነ በዛቲ ዕለት ቅድስት ኵሎ መዋዕለ ሕይወትነ ወበኵሉ ሰላም አኀዜ ኵሉ ለኵልክሙ። በሓድሽ ኩሉ ዘኃይል እግዚአብሔር አብ ጎይታና አምላክና መድኃኒና ኢየሱስ ክርስቶስ ልቡና ኣለና ልዑል ኵሉ ዝኾነት ኣብ ውሽጢ ሓንቲ ቅድስት ቤተ ክርስቲያን ምእንቲ እቶም መባእን መሥዋዕትን ቀዳምያትን ዐሥራትን ናይ መዘከርታ ምስጋናን ናይ መዘከር ብዙኅን ውሑድን ዕቡቅን ግሁድን ዝኾነ ዘቕረብኩ እናደለዩ ዝህብዎን ዘይብሎም ድሌቶም ኣብ መንግሥተ ሰማያት ዝቀበለሎም ንኹሉ ግብሪ በረኸት ሥልጣን ዘለዎ እግዚኣብሔር ኣምላኽና እዩ። ተንሥኡ ለጸሎት። ምስለ መንፈስከ። ትእዛዘ አበዊነ ሐዋርያት ኢያንብር ብእሲ ውስተ ጢሙ ወበከርዑ ጥላ ወኢይቅላዕ። ስግዱ ለእግዚአብሔር። ጎይታ ኢየሱስ ክርስቶስ ናይ እግዚኣብሔር ኣብ ቃል ምሕዊት መድሓኒት ዝኾነት መከራ መስቀል ካባና ናይ ሓጢኣት መማሰቲ ካብ ዝኾኑ ደቀ መዛሙርትኻን ብፁዓን ዝኾኑ ኣገልገልትኻን ሃዋርያት ኡፍ ኢልካ ጸጋ ኡፍ ኢልካ መንፈስ ቅዱስ ኣደርካ መንፈስ ቅዱስ ተቐበሉ። ዝሓደጉሎም ሓጢኣቶም ክሕደገሎም፣ ዘይሓደጉሎም ሓጢኣቶም ኣይክሕደገሎም ዝበልካ ሕጂ እውን ኣብዛ ቅድስት ቤተክርስትያን ካብ ኩሉ ግዜ ናይ ክህነት ስራሕ ዝሰርሑ ብፁዓን ኣገልገልቲ ኣብዛ ዓለም እዛ ሓጢኣት ከስተስርዩን ንማእሰርቲ ዓመፃ ኪፈትሑን ክኣስሩ ጎይታ ንስኻ ስልጣነ ክህነት ሂብካ ኢኻ። ሕጂ ኣፍቃሪ ሰብ ካብ ምሕረትካ ንልምን ዘለና እዞም ባሮትካ ሰብኡትን ኣንስትን ኣቦታተይን ኣዴታተይን ኣሕዋተይን ኣሓተይን እንታይ ምእንቲ ከም ዝኾንኩ ኣገልጋይኻ ናብ ኩሉ ሰዊእካ ርእሶም ኣድዮም ዘለዉ ኩሎም ምእመናንን ምእመናትን ንልምነካ ኣለና። መገዲ ምሕረትካ ጽረገልና፣ ንማእሰር ሓጢኣትና ቁረጸልና። ኦ ጎይታ ፈሊጥና ብድፍረት ከይፈለጥና ብስሕተት ብተንኮል ኮነ ብኽፍኣት ልቢ ኩሉ ኮነ ብዝራብ ወይ ካብ ፍልጠት ምስኣን ተበደልናካ ናይ ሰብኻ ትፈልጥ ኢኻ እሞ ለዋህ ኣፍቃሪ ሰብ ጎይታ ኩሉ ፍልጠት ናይ ሓጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ንኹሉ ዝኾን ፍትሓዮም። ሓጢኣተኛ እምበረኛ ዝኾንኩ ንዓይ ባርያ ፍትሓኒ፣ ብርሃን ስምካ ኣምላኽና ኣጽንዓና። ኦ ለዋህ ጎይታ ኣምላኽና መድሓኒና ኢየሱስ ክርስቶስ ምስጋና ኩሉ ንዓኻ ንገብር ኣለና። ርኅሩኅ ዝኾነ ሰማያዊ ኣቦኻ ምሳኻ ማዕረ ምሕውን ዝኾነ መንፈስ ቅዱስን መንፈሳን ዘላለም ዓለምን ኣሜን። ነዛ ዓለም እዚኣ ዘገልግሉኻ ዘለዉ ኩሎም ምእመናንን ንዓይ መስኪን ዝኾንኩ ኣገልጋሊ። ኣሜን። ናቱ እምነት ብንጹህ ክንሕሉ ምእንቲ ሃይማኖትና ንልምን ኣሎና። ክሳዕ መፈጸምታ ብኅብረት መንፈስ ቅዱስ ክሕልወና ምእንቲ ማሕበርና ንልምን ኣሎና። እግዚአብሔር አብ ኵሉ መከራ ፍጹም ትዕግሥትን ጽንዓትን ክህቦም ምእንቲ ትዕግሥታት ነፍሳት ንለምን ኣሎና። እግዚአብሔር ምስኦም ክቈጽረና ምእንቲ ቅዱሳን ነቢያት ንለምን ኣሎና። ንሳቶም ከም ዘሥመርዎ ንሕና እውን ከነሥምሮ እግዚአብሔር ምእንቲ ክህበና ዕድሎም ክኸፍለና ምእንቲ ላእካነ ሐዋርያት ንለምን ኣሎና። እቲ ናቶም ሰማዕትነት ክንፍጽም እግዚአብሔር ክህበና ምእንቲ ቅዱሳን ሰማዕታት ንለምን ኣሎና። ብንጹሕ ልቡና ናይ ሃይማኖት ቃል ብዘይጕድለት ከቃንዑ ንቤተ ክርስቲያን ኣገልገልታ ንሳቶም እዮም እሞ እግዚአብሔር ንነዊኅ ዘመን ንዓኣቶም ክህበና ምእንቲ ርእሰ ሊቃነ ጳጳሳትና ኣባ ባስልዮስን ብፁዕ ጳጳስ ኣቡነ ጳውሎስ ንልምን ኣሎና። እግዚአብሔር ናይ ክህነት ሥልጣን ካብኣቶም ከየርሓቐ ትግሃትን ፍርሃትን ክሳዕ መፈጸምታ ክህቦም ጻምኦም ድማ ክቕበል ምእንቲ ቀሳውስት ንልምን ኣሎና። እግዚአብሔር ፍጹም ቅልጥፍና ክህቦም ብንጽሕና ክቐርቡ ጻምኦምን ፍቕሮምን ክዝክር ምእንቲ ዲያቆናት ንልምን ኣሎና። እግዚአብሔር ድሌት እምነቶም ክፍጽም ትግሃት ክህቦም ምእንቲ ተረዳእቲ ዲያቆናትን ኣንበብቲ መጻሕፍትን መዘምራን ንልምን ኣሎና። እግዚአብሔር ልማኖአን ክሰምዕ ዝዓበየ ጸጋ መንፈስ ቅዱስ ኣብ ልበን ከሕድር ጻምአን ክቕበል ምእንቲ መበለታት ረዳኢ ዘይብለን ንልምን ኣሎና። እግዚአብሔር ኣኽሊል ድንግልና ክህቦም ንእግዚአብሔር ውሉድን ኣዋልድን ክኾኑ ጻምኦም ድማ ክቕበል ምእንቲ ደናግል ንልምን ኣሎና። እግዚአብሔር ዓስቢ ትዕግሥቶም ክህቦም ምእንቲ ትዕግሥታት ነፍሳት ንልምን ኣሎና። ብንጽሕና ኮይኖም ክሕልዎ እግዚአብሔር ፍጹም ሃይማኖት ክህቦም ምእንቲ ሕዝባውያን ምእመናን ንልምን ኣሎና። እግዚአብሔር ሠናይ ዕድል ኃጢአት ንምስትስራይ ናይ ካልኣይ ልደት ጥምቀት ክህቦም ማኅተም ቅድስት ሥላሴ ክሓትሞም ምእንቲ ሓደስቲ ኣመንቲ ንልምን ኣሎና። እግዚአብሔር ኣብ መዋዕል ብዙኅ ሰላም ክህቦም ምእንቲ መፍቀሪ ኣምላክና መራሒ ሃገርና ንልምን ኣሎና። እግዚአብሔር ፍርሃትን ጥበብን ክህቦም ምእንቲ መኳንንትን ሰበ ሥልጣን ንልምን ኣሎና። እግዚአብሔር ንነፍሲ ወከፍ ዝጥዕሞን ዝሕሾን ድሌቱን ኣቐዲሙ ክሓስበሉን ክሓልየሉን ምእንቲ ኵሉ ዓለም ንልምን ኣሎና። እግዚአብሔር ብመገዲ የማን ክመርሖም ናብ መሕደሪኦም ከኣ ብሰላም ክመልሶም ምእንቲ ብባሕርን ብየብስን ዝነግዱ ሰባት ንልምን ኣሎና። እግዚአብሔር ምእንቲ ናይ ዕለቱ ሲሳዮም ክህቦም ምእንቲ ጥሙያትን ጽሙኣትን ንልምን ኣሎና። እግዚአብሔር ፈጺሙ ከረጋግኦም ምእንቲ ሕዙናንን ጕሁያትን ንልምን ኣሎና። እግዚአብሔር ካብ ማእሰርቶም ክፈትሖም ምእንቲ እሱራት ንልምን ኣሎና። እግዚአብሔር ነናብ ሃገሮም ክመልሶም ምእንቲ ምሩኻት ንልምን ኣሎና። እግዚአብሔር ትዕግሥትን ቅኑዕ ትምህርትን ክህቦም ብፍጹም ዋጋ ጻምኦም ክኸፍሎም ምእንቲ ዝተሰዱ ሰባት ንልምን ኣሎና። እግዚአብሔር ብቕልጡፍ ክፍውሶም ምሕረቱን ጸጋኡን ክልእኸሎም ምእንቲ ሕሙማትን ድውያትን ንልምን ኣሎና። እግዚአብሔር ናይ ዕረፍቲ ቦታ ክህቦም ምእንቲ እቶም ካብ ቅድስት ቤተ ክርስቲያን ዝሞቱ ንልምን ኣሎና። እግዚአብሔር በደሎም ከይሓሰበ ካብ ቍጥዕኡ ናብ ምሕረቱ ተመሊሱ ፍጹም ዕረፍቲ ክህቦም ምእንቲ ዝበደሉ ኣቦታትናን ኣሕዋትናን ኣሓትናን ንልምን ኣሎና። እግዚአብሔር ዝናም ኣብ ዘድልዮ ስፍራ ከዝንም ምእንቲ ዝናም ንልምን ኣሎና። እግዚአብሔር ንኣፍላግ ክሳዕ ወሰኑ ዓቕሞም ክመልእ ምእንቲ ማያት ኣፍላጋት ንልምን ኣሎና። እግዚአብሔር ንምድሪ ዝዝራእን ዝዕጸድን ፍረ ክህባ ምእንቲ ፍረ ምድሪ ንኹልና ብጸሎት ንልምን መንፈስ ሰላም ክኸድነና ንልምን ኣሎና። እምበኣር መንፈስ ቅዱስ ንተንሥእ፣ ለቢምና ብጸጋኡ ክንዓቢ፣ ብስሙ ክንምካሕ፣ ኣብ መሠረት ነቢያትን ሐዋርያትን ክንህነጽ፣ ጸሎትና ሰሚዑ ክቕበል እግዚኣብሔር ኣምላኽና። እዚኣ ናይ ሓባር እያ፣ ምሽ? አሜን። ወመንፈስ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ለዓለመ ዓለም አሜን። ስብሐት ወመንፈስ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት መልእክተ ጳውሎስ ናብ ገላትያ ምዕራፍ 4 ካብ 21 ክሳብ ፍጻሜ። ምሳሌ ኣጋርን ሳራን። ንስኻትኩም ኣቱም ንሕጊ እናፈጸምኩም ክትነብሩ እትደልዩ ዘለኹም፣ እስኪ ንገሩኒ። እምበርዶ ነቲ ሕጊ ዝብሎ ትሰምዕዎ ኣለኹም? ኣብርሃም ክልተ ኣወዳት፣ ሓደ ካብታ ባርያ፣ ሓደ ኸኣ ካብታ ጭዋ ከም ዝወለደ ጽሑፍ እዩ። ወዲ እታ ባርያ ብባህርያዊ መገዲ ተወልደ፣ ወዲ እታ ጭዋ ግና በቲ ተዋሂብዎ ዝነበረ ተስፋ ተወልደ። እዚ ኣምሳል እዩ። እዘን ኣንስቲ እዚኣተን ክልተ ኪዳን እየን ዘመልክታ። ብኣጋር ዝተመሰለት እታ ከኣ እታ ንባርነት እትወልድ ናይ ደብረ ሲና ኪዳን እያ። ኣጋር ከኣ ኣብ ሃገረ ዓረብ ዘላ ደብረ ሲና እያ እተመልክት። ንሳ ኣምሳል ናይታ ሕጂ ምስ ደቃ ኣብ ባርነት ዘላ ኢየሩሳሌም እያ። እታ ሰማያዊት ኢየሩሳሌም ግና ጭዋ እያ። ንሳ ኸኣ ኣዴና እያ። ኣቲ ዘይወለድኪ መኻን ደስ ይበልኪ። ኣቲ ንምውላድ ዘይጸዓርኪ እልል በሊ፣ ጨድሪ። ከመይ ካብ ደቂ እታ ሰብኣይ ዘለዋ ደቂ እታ ንበይና ዘላ ይበዝሑ ዝብል ተጻሒፉ ስለ ዘሎ። ኣሕዋተየ፣ ንሕና ከም ይስሐቅ ደቂ ተስፋ ኢና። ግናኸ ከምቲ ሽዑ እቲ ብናይ ሥጋ ዝተወልደ ነቲ ብናይ መንፈስ ዝተወልደ ዝሰጐጎ፣ ሕጂ እውን ከምኡ እዩ። እቲ ጽሑፍ ግና፣ ወዲ እታ ባርያ ምስ ወዲ እታ ጭዋ ኣይወርስን እዩ እሞ፣ ነታ ባርያ ምስ ወዳ ስደዳ ይብል። ስለዚ ኣሕዋተየ፣ ንሕና ደቂ እታ ጭዋ እምበር ደቂ እታ ባርያ ኣይኮናን። ኦ አኀውየ ኢታፍቅሩ ለዓለም ዓለም። ቅዱስ ሐዋርያ። ሰላም ለኵልክሙ። እግዚእነ ወአምላክነ ወመድኃኒነ ኢየሱስ ክርስቶስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ወለዓለም አሜን። ቀዳማይ ጴጥሮስ ምዕራፍ 2 ካብ 1 ክሳብ 9። ኅሩይን መኣዝንን ቅዱስ ሕዝብን። እምበኣርሲ ንኵሉ ክፍኣትን ኵሉ ግርሕን ግብዝናን ቅንእን ኵሉ ሓሜትን ኣርሕቕዎ። እግዚኣብሔር ሕያዋይ ምዃኑ ካብ ጠዓምኩም፣ ብእኡ ኣብ ድሕነትኩም ምእንቲ ክትዓብዩ፣ ከምቶም ሕጂ ዝተወልዱ ህፃናት ነቲ ጽሩይ መንፈሳዊ ጸባ ብሃግዎ። ናብቲ ብሰብ ተናዒቑ ዝተደርበየ፣ ብኣምላኽ ግና ኅሩይን ክቡርን ዝኾነ ህያው እምኒ ናብ ጐይታ ቅረቡ። ንስኻትኩም እውን ቅዱሳን ካህናት ኮይንኩም፣ ነቲ ሳላ ክርስቶስ ኣብ ኣምላኽ ቅቡል ዝኾነ መንፈሳዊ መስዋዕቲ ምእንቲ ከተቕርቡ፣ ከም ህያዋን ኣእማን ኮይንኩም ኣብ መንፈሳዊ ቤት ተሃነጹ። ከመይ ቅዱስ መጽሓፍ፣ "እንሆ ኣብ ጽዮን ኅሩይን ክቡርን መኣዝን ኣንብር ኣለኹ፣ እቲ ዝኣምን ከኣ ኣይክሓፍርን እዩ" ይብል እሞ። እምበኣር ንኣኻትኩም ነዞም እትኣምኑ ክቡር እዩ። ነቶም ዘይኣምኑ ግና እቲ ነደቕቲ ዝነዓቕዎ እምኒ፣ ንሱ ርእሲ መኣዝን ኮነ፣ ከምኡውን እምኒ መዓንቀፍን ኣንደልሂጹ ዘውድቕ ከውሕን እዩ። ነቲ ቃል ብዘይምእዛዞም ወደቑ፣ ነዚ ኸኣ ምዱባት ነበሩ። ንስኻትኩም ግና ዕቤት ናይቲ ካብ ጸልማት ናብቲ ዘገርም ብርሃን ዝጸውዓኩም ምእንቲ ክትነግሩ ሕሩይ ወለዶ፣ ናይ ንጉስ ካህናት፣ ቅዱስ ህዝቢ፣ ጥሪት ኣምላኽ ዝኾነ ህዝቢ ኢኹም። ንስኻትኩም ቀደም ህዝቢ ኣይነበርኩምን፣ ሕጂ ግና ህዝቢ ኣምላኽ ኢኹም። ቅድም ምሕረት ኣይረኸብኩምን ነበርኩም፣ ሕጂ ግና ተማሒርኩም ኢኹም። ኦ ኣኃውየ። በረኸቶምን ጸሎቶምን ምስ ርእሰ ሊቃነ ጳጳሳትና ኣባ ባስልዮስን ምስ ጳጳስና ኣባ ጳውሎስን ምስ ኩላትና ህዝበ ክርስቲያን ይኹን። ንኣህጉራትና ኤርትራን ኖርወይን ከኣ በረኸቱን ረድኤቱን ይሓልወና ንዘለዓለመ ዓለም ኣሜን። ግብረ ሐዋርያት ምዕራፍ 5 ካብ 17 ስጋብ 29። ሽዑ እቲ ሊቀ ካህናት ነቶም ምስኡ ዝነበሩ ኩሎም ወገን ሰዱቃውያንን ቅንኣት መሊእዎም ተነስሑ። እሶም ድማ ኣብ ቤት ማእሰርቲ ኣእተውዎም። መልኣኽ እግዚኣብሔር ግና ብለይቲ ነቲ ማዕጾ ቤት ማእሰርቲ ኣርሕዩ ንወጻኢ ኣውጽኦም። ኪዱ፣ ኣብ ቤት መቕደስ ደው ኢልኩም ነዚ ናይ ህይወት ቃል ንህዝቢ ንገሩ በሎም። ሃዋርያት ነዚ ምስ ሰምዑ፣ ኣጋ ጽባሕ ምስ ኮነ ናብ ቤተ መቕደስ ኣትዮም መሃሩ። እቲ ሊቀ ካህናትን እቶም ምስኡ ዝነበሩን መጺኦም ነቲ መጋባእያን ነቶም ሽማግለታትን ደቂ እስራኤልን ክእከቡ ጸውዕዎም። ንሃዋርያት ምእንቲ ከምጽእዎም ድማ ናብ ቤት ማእሰርቲ ለኣኹ። እቶም ገላዉ ግና ኣብቲ ቤት ማእሰርቲ ምስ በጽሑ ሰኣንዎም። ተመሊሶም ድማ እቲ ቤት ማእሰርቲ ተዓጽዩ፣ እቲ ማዕጾ ድማ ብዝግባእ ተሸጒሩ፣ እቶም ሓለውቲ ኣብ ኣፍ ደገ ደው ኢሎም ጸኒሖምና። ምስ ኣርሓናዮ ግና ሓደ እኳ ኣይረኸብናን ኢሎም ነገርዎም። እቲ ሓለቓ ሓለውቲ ቤት መቕደስን ሊቃነ ካህናትን እዚ ነገር እዚ ምስ ሰምዑ እንታይ ኮን ይኸውን እዚ ኢሎም ብዛዕባኦም ዝብልዎ ሰኣኑ። ሓደ መጺኡ ግና እቶም ኣብ ቤት ማእሰርቲ ዘእተኹምዎም ሰባትሲ እነዉ ኣብ ቤተ መቕደስ ደው ኢሎም ንህዝቢ ይምህሩ ኣለዉ ኢሉ ነገሮም። ሽዑ እቲ ሓለቓ ሓለውቲ ቤተ መቕደስ ምስቶም ገላዉ ኸይዱ ኣውጽኦም። እቲ ህዝቢ ብዳርባ እምኒ ከይቀትሎም ስለ ዝፈርሑ ግና ኣየጋፍዕዎምን። ምስ ኣምጽእዎም ኣብቲ መጋባእያ ደው ኣበልዎም። እቲ ሊቀ ካህናት ከኣ ብስም እዚ ሰብ እዚ ከይትምህሩ ዶ ኣጽኒዕና ኣይነገርናኩምን? እንሆ ኸኣ ንኢየሩሳሌም ብትምህርትኹም መላእኩምዋ። ነዚ ሰብኣይ እዚ ንሕና ከም ዝቐተልናዮ ጌርኩም ከተካፍኡና ዲኹም ትደልዩ ዘለኹም? ኢሉ ሓተቶም። ጴጥሮስን ሃዋርያትን ግና ከምዚ ኢሎም መለሱሎም፣ ካብዚ ሰብሲ ንኣምላኽ ምእዛዝ እዩ ዝግባእ። እግዚአብሔር ቃል። ዘስእለከ ወናሰብከ አገልግሎተ ቃለ ቅድስት ቤተ ክርስቲያን። እግዚኦ ዘንስእለከ ኪዳነ ቅድስት ወላዲተ አምላክ ጸሎተነ ዲበ መልእክተ ፍቁር ወልድኪ ከመ ይስረይ ለነ ኃጣውኢነ። እግዚኦ ዘወለድኪ ለነ ብርሃነ ጽድቅ ዘበአማን ክርስቶስ አምላክነ። ኦ ድንግል ንጽሕት ሰአሊ ለነ ኀበ እግዚእነ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ተፈሥሒ ኦ ድንግል ማርያም ወላዲተ አምላክ ቅድስት ወንጽሕት ሰአሊት በአማን በእንተ ዘወልደ እጓለ እመሕያው ሰአሊ ለነ ቅድመ ክርስቶስ ወልድኪ ከመ ይጸግወነ ስርየተ ኃጣውኢነ። ተፈሥሒ ኦ ድንግል ንጽሕት ዘበአማን ንግሥት። ተፈሥሒ ኦ ምክሐ ዘመድነ። ተፈሥሒ ኦ ዘወለድኪ ለነ አማኑኤል አምላክነ። ንስእለኪ ከመ ትዘክሪነ ዐራጊተ ዘበአማን ቅድመ እግዚእነ ኢየሱስ ክርስቶስ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ውእቱ ጊዜ መድኃኒነ እስመ መጻእከ ወአድኀንከነ። ተሣሃል ቅዱስ። ዘእግዚአብሔር የሀሉ ምስለ ኵልክሙ። ለአምላክ። አሜን። ወለክሙ ሥርዓተ አዕይንቲክሙ ለርእያ ወአእዛኒክሙ ለስምዓ። ድሉዋን ንስማዕ ወንግበር ቃለ ቅዱሳን። ወቡሩክ ወልድ ዋሕድ እግዚእነ ኢየሱስ ክርስቶስ። ወቡሩክ መንፈስ ቅዱስ ጰራቅሊጦስ። ሃሌሉያ። ቅዱሰ ዜናሁ ለእግዚእነ ወመድኃኒነ ኢየሱስ ክርስቶስ። መንግሥተ ሰማያት። ባርክ እግዚኦ ወንጌለ ዘወንጌለ ሉቃስ እግዚእነ አምላክነ ወመድኃኒነ ኢየሱስ ክርስቶስ ለክብረ መንግሥቱ ንገኖ ስባሔ ምድር እስከ አርያም ለዓለመ ዓለም። ወንጌለ ሉቃስ ምዕራፍ 17 ቁጥር 41 እስከ ፍጻሜ። እዞም ወለዱ ንበዓል ፋሲካ ዓመት ዓመት ናብ ኢየሩሳሌም ይኸዱ ነበሩ። ኢየሱስ ወዲ 12 ዓመት ምስ ኮነ ኸዓ፣ ከምቲ ልማዶም በዓል ከኽብሩ ንኢየሩሳሌም ደየቡ። ነተን በዓላት ኣሕሊፎም ክምለሱ ኸለዉ፣ ኢየሱስ እቲ ሕፃን ኣብ ኢየሩሳሌም ተረፈ፣ ወለዱ ግና ኣይፈለጡን። ምስ መኻይዶም ዘሎ መሲልዎም መገዲ ሓደ መዓልቲ ተጓዕዙ። ኣብ ኣዝማዶምን ኣብ ዝፈልጥዎምን ከኣ ደለይዎ። ምስ ሰኣንዎ ኸኣ እናደለይዎ ናብ ኢየሩሳሌም ተመልሱ። ኣብ ሳልሳይ መዓልቲ ድማ ኣብ ቤተ መቕደስ ኣብ ማእከል መምህራን ተቐሚጡ ክሰምዖምን ክሓቶምን ከሎ ረኸብዎ። እቶም ዝሰምዕዎ ዘበሉ ኩሎም ድማ በቲ ምስትውዓሉን ምላሹን ተገረሙ። ምስ ረኣይዎ ድማ ገረሞም። ኣዲኡ ኸኣ፣ "በል ወደይ፣ ስለምንታይ ደኣ ከምዚ ዝገበርካና? እንሆ ኣነን ኣቦኻን ተሸጊርና ክንደልየካ ቀኒና" በለቶ። ንምንታይ እሞ ትደልዩኒ? ኣብቲ ናይ ኣቦይ ቤት ክህሉ ከም ዝግብኣኒ ዶ ኣይትፈልጡን ኢኹም? በሎም። ንሳቶም ግና ነቲ ዝበሎም ዘረባ ኣየስተውዓልዎን። ምስኣቶም ወሪዱ ናብ ናዝሬት መጸ፣ ይእዘዞም እውን ነበረ። ኣዲኡ ድማ ነዚ ኵሉ ነገር ኣብ ልባ ተዋልሎ ነበረት። ኢየሱስ ከኣ ኣብ ቅድሚ ኣምላኽን ሰብን ብጥበብን ብቁመትን ብጸጋን ዐበየ። ይቀልል ተስፋ። ወካዕበ ናስበ ዘኩሎ እግዚአብሔር ለእግዚእ ወመድኃኒነ ኢየሱስ ክርስቶስ ወንስበ ነአስብ ተዘከር እግዚኦ ሠራዊተ ቤተ ክርስቲያንከ ቅድስት በእንተ ሐዋርያት እንተ ሀለወት እምጥንት እስከ ጽንፈ ዓለም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በእግዚአብሔር። ሰላም። ጳጳሳት አባ ባስልዮስ ዘሀገረ ዐባይ ኤርትራ ወዲበ ርእሰ ሀገር አበዊነ ብፁዕ ጳጳስነ አባ ጳውሎስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ለጸሎት። ምስለ ጸልዩ በእንተ ዛቲ ቤተ ክርስቲያን ቅድስት ማኅበርነ እግዚኦ አምላክየ ወይዘረው ዘርእከ ወይቤዩ ኵሎሙ እምቅድመ ገጽከ እለ ይጸልኡ ቅዱሰ ንበል ኵልነ ጥበበ እግዚአብሔር። ውስተ ልቡ ወዘቦ ውስቴቱ ኅሊና ነኪር እምዝሙት ኢይዕቀብ በከመ አንጽሐ እደዊሁ በምሥራቀ ሰዓት አፉሁ። አንጽሑ እምደመ ኵልክሙ ወእምድፍረትክሙ ለእመ ቀረብክሙ አበ ሥጋሁ ወደሙ ለክርስቶስ አልቦ ላዕሌነ ለተመጽወትክሙ ንጹሐን እምጌጋይክሙ ለእመ ኃጢአትክሙ ይገብር ወይስክሙ ወለእመ በዛይክሙ በንጽሕ ይዕቀበክሙ። ኦ ዘአስተሐቀረ ምድረ ቃለ ቀሲስ አው ዘሰሐቀ ወዘተናገረ አው ዘቆመ ዘእከየ ውስተ ቤተ ክርስቲያን ለያእምር ወያጠይቅ ከመ አምዕዖ ለእግዚእነ ኢየሱስ ክርስቶስ ወአስተሐሰረ ኀቤሁ ህየንተ ቡራኬ መርገም ወህየንተ ስርየተ ኃጢአት ዘዛቲ ገሃነም ይረክብ እምኀበ እግዚአብሔር። ተንሥእ። ምስለ ሞተ ዘበባሕር ቀዳሚ በቅጽበት 90 ጠልቅ በምጽአተ እግዚአብሔር ኢየሱስ ክርስቶስ ወመላእክተ ኵላ ምድር። ሰላም ለከ እንተ ሰማያት እንተ ባቲ ሰራዊተ ሰማያት ይሴብሑከ እንዘ ይብሉ ስብሐት ለእግዚአብሔር በሰማያት። ወእምኵሉ ምግባር ፍጹም ወእምተዘክሮ እከይ እንተ ታለብስ ሞተ ወረስየነ ለኵልነ ድልዋነ ከመ ንትአማኅ በበይናቲነ በአምኃ ቅድስት። ጸልዩ በእንተ ሰላም ፍጽምት ወፍቅር ታምዑ በበይናቲክሙ በአምኃ ቅድሳት። ቅድስት እንተ ይእቲ እንበለ ሞት ሰማያዊት በኢየሱስ ክርስቶስ እግዚእነ ዘውእቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። አኮቴተ ቍርባን ዘቅዱስ ዲዮስቆሮስ ጸሎቱ ወበረከቱ የሀሉ ምስለ ኵሉ ሕዝበ ክርስቲያን፣ ምስለ ርእሰ ሊቃነ ጳጳሳት አባ ባስልዮስ ወብፁዕ ጳጳስ አባ ጳውሎስ ወምስለ ኵሉ ሕዝበ ክርስቲያን። እግዚአብሔር ምስለ ኵልክሙ። ምስለ መንፈስከ። እምቅድመ ዓለም ወእስከ ለዓለም ሀሎ እግዚአብሔር በትሥብእቱ እግዚአብሔር በመለኮቱ እግዚአብሔር በመንግሥቱ። እምቅድመ ጎሕ ወጽባሕ ወእምቅድመ መዓልት ወሌሊት እምቅድመ ይትፈጠሩ መላእክት ሀሎ እግዚአብሔር በመንግሥቱ ቅድመ ይትረበባ ሰማያት ወእምቅድመ ያስተርኢ ገጸ የብስ ወእምቅድመ ይብቅሉ ሐመልማል ሀሎ እግዚአብሔር በመንግሥቱ ቅድመ ፀሐይ ወወርኅ ወከዋክብት ወእምቅድመ ሚጠት ዘብርሃናት ሀሎ እግዚአብሔር በመንግሥቱ ወእምቅድመ እንስሳ ዘይትሐወስ ወእምቅድመ አዕዋፍ ዘይሰርር እምቅድመ አራዊት ዘባሕር ሀሎ እግዚአብሔር በመንግሥቱ እምቅድመ ይፍጥሮ ለአዳም በዘዚአሁ አርአያ ወአምሳል ወእምቅድመ ይዕሉ ትእዛዞ ሀሎ እግዚአብሔር በመንግሥቱ። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። ወቅዱስ ርእሰ ሊቃነ ጳጳሳት አባ ባስልዮስ ወብፁዕ ጳጳስነ አባ ጳውሎስ እንዘ የአኵቱከ በጸሎቶሙ ወስእለቶሙ እስጢፋኖስ ቀዳሜ ሰማዕት ዘካርያስ ካህን ወዮሐንስ መጥምቅ ወበእንተ ኵሎሙ ቅዱሳን ወሰማዕት እለ አዕረፉ በርትዕት ሃይማኖት። አሐንጽ ለቤተ ክርስቲያን ቅድስት። በአፈ ሓደ ወልድካ ጎይታና ኣምላክና መድሓኒና ኢየሱስ ክርስቶስ ነቦና ጴጥሮስ ንስኻ ከውሒ ኢኻ፣ እዛ ከውሒ እዚኣ ንቤተ ክርስቲያን ክሃንጻ እየ፣ ናይ ሲኦል ኣፍደገታት ከጥፍእዋ ኣይክእሉን እዮም። መፍትሒ መንግስተ ሰማያት ንዓኻ ክህበካ እየ። ኣብ ምድሪ ዝኣሰርካዮ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝተፈትሐ ድማ ኣብ ሰማይ ዝተፈትሐ ክኸውን እዩ ዝበልካዮ ንስኻ ኢኻ። ሰብኡትን ኣንስትን ባሮት። መሐሮሙ እግዚኦ ተሣሃሎሙ ለሊቃነ ጳጳሳት፣ ኤጲስቆጶሳት፣ ቀሳውስት ወዲያቆናት ወኵሎሙ ሕዝበ ክርስቲያን። ይስማዕ ሰማይ ወዘአጽምእ ምድር ወይነግር ወሰራታት። ውስተ ጽባሕ ነጽሩ። አንሰሰ ወካዕበ ሐጸረ ከመ ሰበበ ከመ 30 ቀን በዮርዳኖስ ተጠምቀ። ንሕነ ውስተ ገዳም ዘኀደረ ወበማኅበረ ዲያብሎስ ተመከረ በኃይለ መለኮቱ። እደዊሁ ለሕማም ዘለሐቆ ዘሰብአ ከመ ያግኅዞ ለአዳም ማኅቶተ ኃጢአት። አንሥኡ እደዊክሙ ቀሳውስት። ገጾ ለእግዚአብሔር አምላክነ። ለዓለመ ዓለም። በዘዚአከ። አሜን። አይቴ ብሔራ ለጥበብ ወአይቴ ማኅደራ ወአይቴ ደወላ ወበአይቴ ተረክበ አሠረ ፍኖታ። መኑ ዐደወ ባሕረ ወተሣየጣ በውኅድ ቀይሕ ወመኑ አዕረገ መልዕልተ ደመናት ወአውረዳ። ኢየአምራ መዋቲ ለፍኖታ ወኢሀለወት ኀበ እጓለ እመሕያው። ተረስዐት እምኵሉ ወተኀብአት እምኵሉ አዕዋፈ ሰማይ። እለ ኪያሃ አጥረዩ ኀበ እግዚአብሔር ተዐረቁ ወእለ ይጸልእዋ ያፈቅሩ ሞተ። ወትልህይ እምፀሐይ ወእምኵሉ ኅብረተ ከዋክብት ወእምሥነ ብርሃን እንዘ ትትቃወም ትትረከብ ከመ ቀዳሚት። ወእንዘ በርእሳ ሀለወት ኵሎ ትሄሊ ሶበ ትውልድ ውስተ ነፍስ ወጻድቃን። ትትዌለጥ ይእቲ ትኄይስ እምዕንቍ ክቡር ወኵሉ ክቡር ኢይመጥና ላቲ ክብር ወዐዚዝ ወላቲ ጽንዕ ወአእምሮ። ወባቲ ነገሥት ይነግሡ ወባቲ ኃያላን ይጽንዑ ወባቲ ዕቡያን ይከብሩ ወባቲ መኳንንት ይእኅዙ ምድረ። እለ ያፈቅርዋ ታፈቅር ወእለ የዐቅብዋ ተዐቅብ ወእለ ኪያሃ የኀሥሡ ይረክቡ ሞገሰ። ውስተ ፍናወ ጽድቅ ተኀሠሦ ውስተ አሠረ ጽድቅ ትትመያየጥ ከመ ተሀቦሙ ለእለ ያአምርዋ ጥሪተ ወመዛግብቲሆሙ ከመ ትምላእ ተድላ። ዘኵሎ ያአምር ውእቱ ማኅበራ ወዘኵሎ ይጤይቅ ውእቱ አሠነየ ፍኖታ። ውእቱ ወሀቦ ለያዕቆብ ቍልዔሁ ወለእስራኤል ቅዱሱ። ወእምዝ አስተርአየ ዲበ ምድር ወአንሶሰወት ወከመ እጓለ እመሕያው ናሁ ሐነጸት ዛቲ ቤተ ወአቀመት ሰብዐተ አዕማደ። ዘብሐት ዘዚአሃ ጥብሐ ወተፈሥሐት ውስተ ሲሃ። ዘዘዚአሃ ወይነ ወአስተዳለወት ዘዘዚአሃ ማእደ ወፈነወት ዘዘዚአሃ አግብርተ በነዋኅ ስብከት እንዘ ትንብብ ዘአብድ ውእቱ ይትገሐሥ ኀቤየ ወለእለሂ የሐጽጾሙ አእግሮ ትጼውዕ እንዘ ትብል ንሥኡ ብልዑ ኅብስትየ ወስተዩ ወይንየ ወኅድግዋ ለእበድ ወሔር ወጥበብ። መድኃኒነ ውእቱ ዘቤዘወነ በድባረ ሥጋሁ ወተሣየጠነ በንጽሐተ ደሙ ወኀረየነ ለመንግሥቱ እግዚአብሔር ለዓለመ ዓለም። አቡነ ዘበሰማያት። አምላክነ ሰራዊተ መላእክት ለመድኃኔ ዓለም ይዘውሩ ምስሌሁ ለመድኃኔ። ሰራዊተ መላእክት ለመድኃኔ ዓለም ይዘውሩ ምስሌሁ ለመድኃኔ። ወደምር ነፍሳቲሆሙ ምስለ አብርሃም ይስሐቅ ወያዕቆብ ወዘተናገሩ ወእምኵሉ ጌጋይ ወእምኵሉ ክሕደት ወእምኵሉ መሐላ በሐሰት ወእምኵሉ ርኵሰት ወእምተደምሮ በዕልወት ወርኵስ ጻዕራውያን ወአረማውያን። ጸግወነ እግዚኦ ጥበበ ወኃይለ ልብነ ወልቡና ወአእምሮ ከመ ንርአይ እንከ ዝሉፉ ወእምኵሉ ሰይጣን ወዘያሜክር ሀበነ እግዚኦ ንግበር ፈቃደከ ወሥምረተከ በኵሉ ጊዜ ወሰዓት በአስማቲነ ውስተ መጽሐፈ ሕይወት በመንግሥተ ሰማያት ምስለ ኵሎሙ ቅዱሳን ወሰማዕት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። ኦ እግዚኦ እግዚኦ በኃይለ ምሕረትከ ነጽረኒ። ነጽረኒ። አሐዱ ምስለ ኵልክሙ። ምስለ መንፈስከ። ማርያም። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ። ለውስተ ንስሐ ሀሎሙ አትሕቱ ርእሰክሙ። ምስለ መንፈስከ። ኀበ አቡሁ። ወካዕበ ይቤ በመልእክቱ ኀበ ዲዮናስዮስ ኤጲስቆጶስ ዘቆጵሮስ ያከብሮሙ እንከሰ ለእሉ የአምሩ በክልኤቱ ህላዌያት ለአሐዱ ይሰግዱ ወካልኡ ኢይሰግዱ ወአምላካዊ ይጠመቁ ወትስብእታዊ ኢይጠመቁ። እመሰ በሞተ ክርስቶስ ንጠመቅ በአሐዱ ህላዌ ንትአመን ወኢንከፍሎ ለእግዚአብሔር ቃል ኀበ ክልኤቱ ወኢኀበ ክልኤቱ ህላዌያት። ንሕነሰ ነአምን ወንትአመን በአሐዱ ህላዌ ወበአሐዱ ገጽ ወበአሐዱ አካል ቃል ዘተሠገወ ወተሰብአ ወንሰግድ ሎቱ ምስለ ሥጋሁ አሐተ ስግደተ። ወመለኮቱሰ ኢሐማሚ ውእቱ ወበሥጋ ባሕቲቱ ሐመ ከመ ትኩን ጥምቀትነ በእግዚአብሔር ወፈጻሜሃኒ በሞተ እግዚአብሔር። እምቃለ ቅዱስ ጎርጎርዮስ ቴዎብሎስ ዘደረሰ በእንተ ልደቱ ለእግዚእነ ክርስቶስ። ወፅአ እግዚአብሔር ቃል አሐደ እንዘ ይትወሀብ ክልኤተ ዘውስቴቶሙ ክልኤተ ዘውእቶሙ ነፍስ ወሥጋ። ወካዕበ ይቤ በድርሳኑ በእንተ ቃለ እግዚአብሔር ወንጌል ኢኮነ ክልኤተ አላ አሐዱ ውእቱ እምክልኤቱ ሰምረ እግዚአብሔር ይኩን ሰብአ ወአስተዋሐዶ ዘነሣኢ ምስለ ዘተነሥአ ወንብል ክልኤቱ ህላዌያት ኮኑ አሐደ እንበለ ውላጤ ወኢኅልፈት። እምቃለ ቅዱስ ቄርሎስ ዘፈነወ ኀበ ኢታቂሮስ ኤጲስቆጶስ ዘሚሊጢ። ኦ ለዝንቱ ዘእምኔሁ ዝንቱ አሐዱ ባሕቲቱ ወልድ ዋሕድ እግዚእነ ኢየሱስ ክርስቶስ በአሐድሮ ንብል ክልኤቱ ህላዌያት ኮነ አሐደ ወእምድኅረ ተዋሕዶ ጠፍአ ለግሙራ ግብር አሐዱ ወኮኑ አሐዱ ህላዌ እንበለ ተፋልሶ ወኢውላጤ። ወነአምን በወልድ ዋሕድ ዘተሠገወ ወተሰብአ እሙነ ወአኮ በምትሐት። ወካዕበ ይቤ በመልእክቱ ዘፈነወ ኀበ ሶፎንስጥስ ወሶበ ንሄሊ በልቡና ትስብእቶ ለእግዚአብሔር ቃል ንሬኢ ከመ ክልኤቱ ህላዌያት ኮኑ አሐደ እንበለ ፍልጠት አሐደ ፍልጠት ወኢግምት ወኢውላጤ እስመ ሥጋ ኮነ ወኢኮነ መለኮት። ወለእመ ኮነ እግዚአብሔር ቃል ሥጋ በአርአያሂ እግዚአብሔር እስመ ቃል ውእቱ እግዚአብሔር አኮ ውእቱ ሥጋ። ወለእመሂ ለብሰ ሥጋ በሥርዓት ዘሠርዐ ለርእሱ ወዝንቱሂ አኮ ዘያጠፍእ ተዋሕዶ ወኢንከፍሎ ለአሐዱ ለእግዚአብሔር ኀበ ክልኤቱ ክፍል ወኢኀበ ክልኤቱ ህላዌያት። ወዳእሙ ንብል አሐዱ ህላዌ ወአሐዱ አካል ወአሐዱ ገጽ ዘእግዚአብሔር ቃል ዘተሠገወ። ወካዕበ ይቤ በጦማሩ ዳግሚት እንዘ ያስተሐምሮ ለንስጥሮስ እሉ። ንሕነሰ ነአምን በአሐዱ ወልድ ዋሕድ ዘተወልደ እምአብ እምቅድመ ወበደኃሪ መዋዕል ተወልደ እምቅድስት ድንግል ዘእንበለ ዘርአ ብእሲ። ወኢንቤ ለዝንቱ ወልድ ዋሕድ ወሀቡ ክልኤቱ ህላዌያት ወክልኤቱ አካላት እንበለ ተዋሕዶ አላ አሐዱ ህላዌ ወአሐዱ አካል ቃል ዘተሠገወ ዚአነ። ወከመዝ ውእቱ እምነትነ ወዓዲ ንሕነ ነአምኖ ዘበአማን ለእግዚአብሔር ቃል ከመ ብእሲ ዘእምነፋስ ወሥጋ ኢይትበሀል ክልኤቱ ሰብእ አላ አሐዱ ውእቱ ብእሲ። ወካዕበ ይቤ በድርሳኑ ዘፈነወ ኀበ ቴዎዶሲዎስ ንጉሥ አኮ በሐድሶ ወኢበግብር እምነ ግብራት ዘይደሉ ይሁብዎ ለእግዚአብሔር ቃል ክልኤቱ ህላዌያት እምድኅረ አሐዱ ተዋሕዶ። ወዳእሙ ንፈልጥ አካላተ ወበገጻቲሆሙ ለሠለስቲሆሙ ወለህላዌ ቃልሰ ኢንፈልጦ ወኢንከፍሎ ለክልኤቱ ክፍል እስመ ንሕነ ኢነአምር በአሐዱ ክርስቶስ ክልኤቱ ህላዌያተ ወኢይደሉ ይክፍሎ ኀበ ክልኤቱ ህላዌያት። ነጽርኬ ወይጠይቁ እሎንተ ቃላተ ዘነበበ መንፈስ ቅዱስ በልሳነ አበው ቅዱሳን ወዘከሠቶ አብ ቅዱስ ቄርሎስ ውስተ ኵሎሙ መጻሕፍቲሁ ዘብርሃን ከመ ብርሃነ ፀሐይ። ወዓዲ ከሠተ ለነ ትስብእቱ እግዚአብሔር ቃል እስመ ውእቱሰ ውስተ ኵሉ መጻሕፍቲሁ ያወግዝ ወይብል ከመ እስመ ሕሊና ሶበ ይጽዕር በንባቤ ይነጽሮሙ ለክልኤቱ ህላዌያት ከመ ኮኑ አሐደ። ወዓዲ ይቤ ነአምን በአሐዱ ህላዌ ወአሐዱ አካል ወአሐዱ አርአያ ዘእግዚአብሔር ቃል ዘተሠገወ እንበለ ተርሕሶ ወኢውላጤ መለኮት። ወካዕበ ይቤ ንሕነሰ ነአምን ከመ እምነተ አበው ኄራን ወንብል አሐዱ ውእቱ እግዚእነ ክርስቶስ ወልደ እግዚአብሔር እምክልኤቱ ህላዌያት ዘውእቶሙ መለኮት ወትስብእት እለ ኮኑ አሐደ ህላዌ ወአሐደ አካል በተዋሕዶ። ወእምድኅረ ተዋሕዶሰ ኢንብል ግቡራን ኢክልኤተ ህላዌያተ ወኢክልኤተ አካላተ ወኢክልኤተ ፈቃደ ወኢክልኤተ ምግባራተ ፍሉጣተ። ዘሰ ይነብብ ከመዝ ወይትአመን ውጉዝ ውእቱ ወሚሙን እምአበዊነ ቅዱሳን መምህራነ ቅድስት ቤተ ክርስቲያን ዘአቅረብነ ወተዘከርናሆሙ። ወዝ ንባብ ወትምህርት ዘንስጥሮስ ዓላዊ ወሶበ ኮነ ንዜክር ሎሙ። ዘንስጥሮስ ዓላዊ ወሶበ ኮነ ንዜክር ሎሙ ትምህርቶ ርኩሰ ለንስጥሮስ እሉ ኮነ ንትዌሰክ መዓቶሙ ፈድፋደ ወያሀይምዎ ወእሙንቱሰ ያስጥዕዮሙ ወይዜክሩ ትምህርታቲሁ ርኩሳተ ለንስጥሮስ ዓላዊ ወብዙኃ ትንግርታተ ኦራእዮነ ወተነሥኡ ላዕሌነ በመንግሥቶሙ። ወሶበ ኢርኢናሆሙ ከመ ኢሰምዑ ቃለ መጻሕፍት ወኢሠምሩ በጽድቅ ንቤሎሙ ንሕነሰ አኮ በፈቃድነ ዘመጻእነ ኀቤክሙ ወኢፈቀድነ ተዋሥኦተክሙ አላ አገብረክሙኒ አንትሙኑ በቃለ ንጉሥ ወአብጻሕክሙነ ወሶበ ትስእልክሙነ ንከሥት ለክሙ ሃይማኖተነ አይዳዕናክሙ ሥርወ ሃይማኖትነ ዘመሀሩነ አበዊነ ትሩፋን መምህራን ርቱዓነ ሃይማኖት እለ ርእዩ ቤተ ክርስቲያኑ ለእግዚአብሔር ወተጋደሉ በእንቲአነ ወከሠቱ ሃይማኖተ ሐዋርያዊ። ወአኮ አንትሙሰ እምኔሆሙ ዘተሰብኡ ወእምኔነ ወፈጸሙ ግብረ አበዊክሙ ወትልዉ አሰሮሙ ወንሕነሰ ንተልው አሰረ አበዊነ። ወሶበ ርእዩነ ከመ አፍርሆቶሙ ወትግርምቶሙ ጸልዩ በእንቲአነ ወበእንተ ኵሎሙ ክርስቲያን ለይቤሉ ነጊበ። ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ወዘምሩ። አሜን። ወስብሐት ለዓለመ አሜን። ለእግዚአብሔር ቅድሳቶ ነሲአነ ከመ ለሕይወተ ነፍስ ይኩነነ ፈውስ። ዘተመጠወ ንትማኅፀን እንዘ ንሴብሖ ለእግዚአብሔር አምላክነ። አቡነ ቅዱስ ወእምደሙ ክቡር ለክርስቶስ። አቡነ ዘሰማያት። ከመ ንሳተፍ ምስጢረ ክብርተ ወቅድስተ። ይነግር አቡነ ወኵሉ ዘሥጋ ባርክ ለስምከ ለዓለም ዓለም። አቡነ ኢየሱስ ክርስቶስ እስመ ኢመነ ወኢተቈጥዐ ስእለተነ ወኢያርኀቀ ሣህሎ እምኔነ እስመ መሐሪ ውእቱ እግዚአብሔር አምላክነ። ወእግዚአ ኵሉ ዘኵሉ ወእግዚአ ወአኃዜ ኵሉ ወእግዚአ መላኬ ኵሉ ወእግዚአ መድኃኔ ኵሉ ወእግዚአ መኰንነ ኵሉ ወእግዚአ ማሕየዌ ኵሉ ወእግዚአ መጋቤ ኵሉ ወእግዚአ መሴሴ ኵሉ በከመ ደበርከ ሥጋሁ ወወለከ ውስተ ሥጋ ዚአነ ወበከመ ተውሳከ ደመ መሲሕከ ውስተ ደመ ዚአነ ከማሁ ደምስ ወኅልያተከ ውስተ አልባቢነ ወሥነ አምልኮተከ ውስተ ሕሊናነ። ንሕነሰ ሥጋውያን ንሔልስ ሕገ ሥጋ ወንገብር ግብረ ሥጋ ወነሐውር በፍኖተ ሥጋ። አንተ ባሕቱ መሀረነ ምግባረ መንፈስ ወአለብወነ ሕገ መንፈስ ወምርሐነ ለነ እንተ ፍኖተ መንፈስ። እስመ ለነ ለኃጥኣን ለእመ መሐርከነ ውእተ አሚረ ትሰመይ መሓሬ ወለጻድቃንሰ ምግባሮሙ ትሬእየኖሙ ወትሔሲ በከመ ጽድቆሙ። ኢትዝክር ለነ አበሳነ ዘትካት ፍጡነ ይርከበነ ሣህልከ እግዚኦ ኀቤከ ንጸርሕ ኀቤከ ነአወዩ ኀቤከ ንትመሃለል ለዓለመ ዓለም። አሜን። መሥዋዕተ አቤል ዘተቀበለ ይቀበለና፣ በዘጎደለ በዘተረፈ በአፈ መላእክት ያድኅነና እግዚአብሔር። ናይ ጌታችን በረከትና ይክፈለና እግዚአብሔር። ጸሎተ አቡነ ዘበሰማያት። በውሳጤ ቤት እንዘ የአቱ ኦኅዞ አስተጋቢአ ይበክዩ ለእለ ሐሙ ሶበ ይዜከሩ አይሁድ ምግባረ ሀገሮሙ ዘቀዲሙ። እንዘ ብዙኃን ጾታ ነአምን ሞቶ ወንዜክር ትንሣኤሁ። ተዝካረ ሞትከ መድኃኒነ ክርስቶስ ለዘረድአ ሥዕሎ እግዚኦ። ለእግዚአብሔር ወጸውዑ ስሞ እንዘ ይትፈለጥ እሙ። አድኅኑ አርእስቲክሙ ቅድመ እግዚአብሔር አምላክነ ለተገብሩ ካህን ከመ እለ መጻሕፍት ወለተጋባእኩ ለጽድቅ በዛቲ ቅድስት ቤተ ክርስቲያን እለ በላዕኩ ሥጋ ወደመ ክቡር ኢየሱስ ክርስቶስ ይስረይ ለክሙ ኃጢአተክሙ በእንተ ሥጋሁ ሥጋ መለኮት ወበእንተ ደሙ ደመ ኢየሱስ ክርስቶስ ወልደ እግዚአብሔር ጸባኦት ወወልደ ማርያም ንጽሕት በድንግልና ኀሊና ወድንግልና ሥጋያት ለዓለመ ዓለም። እግዚኦ መሐረነ ክርስቶስ። ከማሁ በእንተ እግዝእትነ ማርያም ንበል 12 ጊዜ። እግዚአብሔር የሀሉ ምስለ በሰላም በስመ አብ ወወልድ ወመንፈስ ቅዱስ አሐዱ አምላክ። አመ 2 ለየካቲት በዛቲ ዕለት አዕረፈ አባ ለንጊኖስ አበምኔት ዘደብረ ዝጋ ዘአርአያ ሀገረ እስክንድርያ ወዝንቱ ቅዱስ ኮነ ሰብአ ቅልጥያ ወመነኮሰ በህየ ወምግቡሰ ቅዱስ ውእቱ ወይጐይይ ምክረ ሰብእ። ወውእተ ጊዜ አዕረፈ አበምኔት አቡሁ ዘገብረ ዚአሆሙ ፈቀዱ ይሤምዎ አረጋዊ መምህሩ አባ ሉቅያኖስ አበምኔት ወነሥኦ አባ ሉቅያኖስ ለረድኡ አባ ለንጊኖስ ወወፅኡ እምቅልጥያ ወበጽሑ ብሔረ ሶርያ ወነበሩ ውስተ አሐቲ ቤተ ክርስቲያን። ወኢፈቀደ እግዚእነ ክርስቶስ ሎቱ ስብሐት ከመ ይኅባእ ጽድቆሙ እስመ ሀገር ከመ ኢትፍልጥ ኀቦሙ እንተ ተሐንጸ በእንተ ደም እስመ ገብረ እግዚእነ ዲበ እደዊሆሙ ተአምራተ ወመንክራተ ብዙኃተ። ወበእንተ ውዳሴ ዘሰብእ ፈሪሆ አባ ለንጊኖስ ወፅአ እምኀበ መምህሩ በምክረ ዚአሁ ወበጽሐ ኀበ ብሔረ ግብጽ ወቦአ ውስተ ደብረ ዝጋ ወተቀበልዎ በፍሥሐ ወነበረ ኀቤሆሙ እስከ አመ አዕረፈ አበምኔት ዚአሁ። ወርእዮሙ ገድሎ ወትሩፋቲሁ ወጽድቆ ሤምዎ አበምኔት ላዕለ ደብረ ዝጋ። ወእምድኅረ ኅዳጥ መዋዕል መጽአ መምህሩ አባ ሉቅያኖስ ወቆሙ ይትጌበሩ ኅቡረ ተንባባተ አዕማደ ወይሴሰዩ እምግብረ እደዊሆሙ ወነበሩ ብዙኃ መዋዕለ በአሐዱ ልብ። ወይገብር እግዚእነ ዲበ እደዊሆሙ ተአምራተ ወመንክራተ ብዙኃተ። ወእምዝ አዕረፈ አባ ሉቅያኖስ። ወበመዋዕሊሁ ለመርቅያን ዐላዊ ንጉሥ አስተጋብአ ማኅበረ በቄርቄዶን ወውእቱ ገዲሙ ፈነወ ላእካነ ውስተ ኩሉ አህጉር ወምስሌሆሙ ጦማር ዘሃይማኖቱ ርኩስ ዘይሬስዮ ለክርስቶስ ክልኤተ ጠባይዓተ። ወበጽሑ ሠለስቱ ላእካኒሁ ለንጉሥ ኀበ ደብረ ዝጋ ወወሀቡ ውእተ ጦማረ ለአባ ለንጊኖስ። ወይቤልዎ ንጉሥ መርቅያን አዘዘ ከመ ትእመኑ በዘጽሕፍት ውስተ ዛቲ መጽሐፍ። ወይቤ ቅዱስ ለንጊኖስ አንሰ ኢይክል እግበር ወኢምንትኒ ዘእንበለ በምክሮሙ ለአበው ቅዱሳን ንዑ ምስሌየ ከመ ንትማከር። ወአብኦሙ ለላእካነ ንጉሥ ውስተ በዓት ኀበ አብድንቲሆሙ ለቅዱሳን። ወይቤሎሙ ኦ አበውየ ቅዱሳን አንሰ አአምር ለእመ ምዉታን በሥጋ ወአንትሙ ሕያዋን በመንፈስ እስመ ናሁ አምጽኡ ዘንተ ጦማረ ኀቤየ ዘጽሑፍ ውስቴቱ ሃይማኖት ርኩስ ዘይሬስዮ ለክርስቶስ ክልኤተ ጠባይዓተ ትኤዝዙኑ ሊተ ከመ እጽሐፍ ውስቴቱ ወእእመን በቃሉ ወአልቦ ወለእመ ኢነገርክሙኒ ዘእገብር ሕያው ውእቱ እግዚአብሔር ወእመ አኮ አነ አወፅእ አዕጽምቲክሙ እምዝንቱ መካን። ወሶቤሃ ወፅአ ቃል እምአብድንቲሆሙ ዘይሰምዑ ኩሎሙ ሰብእ ዘይብል ኢትኅድግ ሃይማኖተ ርትዕተ ዘአበዊነ ሐዋርያት ወዘአበዊነ 318 ርቱዓነ ሃይማኖት ወኢትኩን ዘንተ ጦማረ ርኩሰ ወባሕቱ አእትቶ ላዕለ አብድንቲነ። ወሰሚዖሙ ላእካነ ንጉሥ ዘንተ አንከሩ ፈድፋደ ወአኀዞሙ ፍርሃት ወረዓድ ዐቢይ ወኢተሜጡ ኀበ ንጉሥ አላ ላጸዩ ጽእልተ ርእሶሙ ወለብሱ አልባሰ ምንኩስና ወነበሩ ውስተ ውእቱ ገዳም ብዙኃ ዓመታተ ወተጸምዱ በገድል እስከ አዕረፉ። ወቅዱስሰ ለንጊኖስ ፈጺሞ ገድሎ ወአሥሚሮ እግዚአብሔር አዕረፈ በሰላም በርስአን ሠናይ ወነሥአ አክሊለ ሕይወት። በረከቱ ትኩን ምስሌነ ለዓለመ ዓለም አሜን። ሰላም እብል መዓልተ ወለያልየ ትሩፋቲከ አቡየ ለንጊኖስ አነግር ዘተውህበከ ዕበየ ኀበ ኢሀሎከ ሶበ ቆብዐከ ርእየ ሰይጣን ተኀፊሮ እፎኑመ ጐየ። ወበዛቲ ዕለት አዕረፈ አባ ጳውሊ ገዳማዊ ዘየዐቢ እምኵሎሙ ገዳማውያን ቅዱሳን ወውእቱ ርእሶሙ ወዘውገ መላእክት ትጉሃን። ወዝንቱ ቅዱስ ኮነ እምሀገረ እስክንድርያ ወሎቱ አኀው ዘስሙ ጴጥሮስ ወኮነ አቡሆሙ በዓለ ጥቀ ወኢይትሔለቅ ብዝኀ ንዋዩ እምወርቅ ወእምብሩር ወእምአልባስ ክቡራት። ወእምድኅረ አዕረፈ አቡሆሙ ወተፈጸመ መዋዕለ ሐዘኖሙ አኀዙ ይትካፈሉ ርስተ አቡሆሙ ወነሥአ አቡሁ ጴጥሮስ ክፍለ ዘየዐቢ ለርእሱ ወወሀቦ ለጳውሎስ ዘይንእስ። ወበእንተዝ ሐዘነ ልቡ ወይቤሎ ለእኁሁ ለምንት ኢትሁበኒ ክፍልየ በርስት እምርስተ አቡየ። ወአውሥኦ ወይቤሎ እስመ አንተ ወሬዛ ትዘሩ ንዋየከ ወአነ አዐቅብ ለከ እስከ አመ ትልህቅ። ወበእንተዝ ተባአሱ በበይናቲሆሙ ወሖሩ ኀበ መኰንን ከመ ይግበር ሎሙ ፍትሐ። ወእንዘ እሙንቱ የሐውሩ ረከቡ አሐደ ምእመነ ዘይወስድዎ በአራዝ ጸዊሮሙ ኀበ ይቀብርዎ ብዙኃን ይተልሕዎ ወይላህብዎ። ወሶቤሃ ጸውዖ ቅዱስ ጳውሊ ለአሐዱ እምእለ ይተልምዎ ለምውት ወተሰአሎ ወይቤሎ መኑ ውእቱ ዘሞተ ዮም አውሥኦ። ወይቤሎ ውእቱ ብእሲ እስመ ዝንቱ ዘሞተ ባዕድ ምግባረ ከመ አቡከ አእምር ኦ ወልድየ ወይትፈጋዕ በብዕለ ወርቅ ወብሩር ወናሁ ኀደጎ ለኵሉ ብዕለ ብዕሉ ወየሐውር ዕራቆ ኀበ ይትመየጥ። ወይእዜኒ ኦ ወልድየ ይደልወነ ከመ ንትጋደል በእንተ መድኃኒተ ነፍስነ እስመ ንሕነ ኢነአምር ማእዜ ዘንመውት። ወባሕቱ ብፁዕ ብእሲ ዘቦቱ ንዋይ ወቦቱ ሥልጣን ከመ ይኅድጎ እስመ ውእቱ ይነሥእ ክብረ ወብዕለ በኢየሩሳሌም ሰማያዊት ሀገሮሙ ለቅዱሳን። ወሶበ ሰምዐ ጳውሊ ዘንተ ቃለ ገዐረ ወበከየ በልቡ ወይቤ ወይ ሊተ ምንት ብየ እምንዋየ ዝንቱ ዓለም ኃላፊ ወእምድኅረ ኅዳጥ መዋዕል አኀድጎ ወአሐውር ዕራቅየ። ወእምዝ ተመይጠ ኀበ እኁሁ ወይቤሎ ነዓ ንትመየጥ ኀበ ቤትነ እስመ አነ እምይእዜ ኢይትናገር ምንትኒ በእንተ ንዋይ። ወዘንተ ብሂሎ ጐየ እምእኁሁ ወወፅአ አፍአ ወቦአ ውስተ መቃብር ወነበረ ውስቴቱ ሠለስተ መዋዕለ እንዘ ይጼሊ ወያስተበቍዕ ኀበ እግዚአብሔር ከመ ይምርሖ ውስተ ፍኖቱ። ወእኁሁሰ ጴጥሮስ ነበረ እንዘ የዐውድ ውስተ ኵሉ በሐውርት እንዘ የኀሥሦ ወኢረከቦ ሐዘነ ዐቢየ ሐዘነ በእንቲአሁ። ወቅዱስኒ ጳውሊ እንዘ ሀሎ ውስተ ውእቱ መቃብር ሠለስተ መዓልተ ወሠለስተ ሌሊተ ኢተዘከረ መብልዐ ወመስቴ ወኢበጽሖ ፍርሃት ወድንጋጼ እስመ ኃይል አምላካዊት ትጼልሎ ወተዐቅቦ። ወአመ ራብዒት ዕለት ፈነወ እግዚእነ መልአኮ ኀቤሁ ወመሰጦ እምህየ ወወሰዶ ውስተ ውሳጤ ገዳም ዘመንገለ ምሥራቅ ወአንበሮ ውስተ ውእቱ ገዳም ኀበ ነቅዐ ማይ። ወተአምኆ መልአክ ወዐርገ ውስተ ሰማይ ወረከበ ቅዱስ አባ ጳውሊ ግበባተ አራዊት ወቦአ ውስቴቶሙ ወገብረ ሎቱ ልብሶ እምቈጽለ በቀልት። ጸለየ ወይቤ ኦ እግዚእየ ኢየሱስ ክርስቶስ ወልደ እግዚአብሔር ሕያው ዕቀበኒ ወአድኅነኒ እምእዴሁ ለጸላኢ ዘአልቦ ምሕረት ወትንሣእ ላዕሌየ ምሕረትከ ወአጽንዐኒ እስከ እፌጽም ገድልየ በምሕረትከ ኦ ንጉሠ ኵሉ ዓለም እስመ ለከ ኃይል ወስብሐት ለዓለመ ዓለም። ወነበረ ውስተ ይእቲ በዓት 80 ዓመተ ወኢርእየ መነሂ ግሙራ እምሰብእ ወልብሱ ኮነ ጸጕረ በቀልት። ወኮነ እግዚእነ ይኩነኑ ኀቤሁ ኵሎ አሚረ በጊዜ ምሴት ወምስሌሁ መንፈቀ ኅብስት ሲሳዩ ለጳውሊ ብፁዕ። ወሶበ ፈቀደ እግዚአብሔር ከመ ይክሥት ቅድስናሁ ወጽድቆ ፈነወ መልአኮ ኀበ አብ ዐቢይ አባ እንጦንዮስ። ወውእቱ ነበረ እንዘ ይሔሊ ከመ አልቦ ዘኀደረ ውስተ ገዳም እምቅድሜሁ። ወይቤሎ ውእቱ መልአክ ለእንጦንዮስ ሑር ውስተ ውሳጤ ገዳም ዘርሑቅ እምኔከ መጠነ ክልኤቱ መዓልት ሀሎ ብእሲ ዘኢይደልዎሙ ለሰብአ ዓለም ይኩኑ ከመ አሐቲ ሥዕርተ ርእሱ። ወበእንተ ጸሎቱ ለዝንቱ ጻድቅ ረትዐ ዓለም ወምድርኒ ወሀበት ፍሬሃ። ወበእንቲአሁ ይወርድ ጠል ውስተ ምድር ወይሠርቅ ፀሐይ ላዕለ ጻድቃን ወኃጥኣን። ወሶቤሃ ተንሥአ አባ እንጦኒ ወሖረ ውስተ ውሳጤ ገዳም እንዘ የአምን ቃለ እግዚእ ወይጸይር ሎቱ ፍኖቶ ወረከበ አሰረ ብእሲ ዘምስለ አሰረ አራዊት ብዙኃን ወአንሶሰወ ዲበ አሰሩ ለቅዱስ እስከ በጽሐ ኀበ በዓቱ ወሰምዖ ለቅዱስ እንዘ ይዜምር። ወነሥአ አባ እንጦንዮስ እብነ ወኰድኰደ ቦቱ አንቀጸ በዓቱ። ወቅዱስሰ አባ ጳውሊ ሶበ ሰምዐ እንዘ ይጐደጕድ ሐለየ ከመ ግብረ ሰይጣን ውእቱ። ወነሥአ እብነ ዐቢየ ወአንበሮ ውስተ ማዕጾ አንቀጸ በዓቱ። ወጸርሐ እንጦንዮስ ወይቤ ኀሠሥኩ ወኢተውህበ ሊተ፣ ሰአልኩ ወኢረከብኩ፣ ኰድኰድኩ ወኢተርኅወ ሊተ። ወሶቤሃ አርኀወ ሎቱ ወኀብኦ ወተአምኁ በበይናቲሆሙ በአምኃ መንፈሳዊት ወጸለዩ ኅቡረ ወነበሩ። ወይቤሎ እንጦንዮስ ኦ አቡየ መኑ ስምከ? ወአውሥኦ አረጋዊ ወይቤሎ ለእመ አንተ ኢኮንከ ዘተአምር ስምየ ለምንት አንሶሰውከ ውስተ ዛቲ መካን? ወበይእቲ ሰዓት አርኀወ እግዚአብሔር ልቦ ለእንጦንዮስ ወይቤ ብፁዕ አነ እስመ ደለወኒ ከመ እነጽር ጳውሎስሃ ገዳማዊ። ወእንዘ ይትናገሩ ዕበያቲሁ ለእግዚአብሔር ናሁ መጽአ ኳ በጊዜ ምሴት ወወገረ ሎቱ አሐተ ኅብስተ ፍጽምተ። ወይቤሎ አባ ጳውሊ ለአባ እንጦንዮስ ይእዜ አእመርኩ ከመ አንተ ገብሩ ለእግዚአብሔር እስመ ናሁ ነበርኩ ውስተ ዝንቱ ገዳም እስከ ዮም 80 ዓመተ ይፌኑ ሊተ እግዚአብሔር ኵሎ አሚረ መንፈቀ ኅብስት ወናሁ ፈነወ ለከ ሲሳየከ ዮም። ወእምድኅረዝ ተንሥኡ ወጸለዩ ኅቡረ እስከ አስተርአየ ኮከበ መርዓት ወነበሩ ወበልዑ። ወእምዝ ተንሥኡ ወቆሙ ወጸለዩ ወሰብሕዎ ለእግዚአብሔር እስከ ጊዜ ጽባሕ። ወሶበ ርእዩ ብርሃነ ጽባሕ ከመ ሠረቀ ተአምዑ በበይናቲሆሙ ወይቤሎ ለእንጦንዮስ ኦ አቡየ እምኀበ አይቴ ትትሜጦ ምስጢራተ ቅድሳት በዝንቱ ኵሉ መዋዕል? ወይቤሎ ጳውሎስ እስመ እግዚአብሔር ይፌኑ ሊተ መልአኮ ወይሜጥወኒ ኵሎ ዕለተ በቀዳሚት ሰንበት ወበዕለተ እሑድ። ወእምዝ ይቤሎ ቅዱስ እንጦንዮስ እፈቅድ ታይድዐኒ ዝንቱ አስኬማ ወዝንቱ ዲበ ምድር ወሚመ አልቦ ወአቅሞሰሰ። ወእምዝ ገዐረ አባ ጳውሊ ወተሰአሎ አባ እንጦንዮስ ወይቤሎ ኦ አቡየ ምንተ ርኢከ? ወሶበ አቅሞሰሰ አቅሞሰስኩ ወተነሣሕኩ ወሶበሂ ገዐርከ ሐዘንኩ። ወይቤሎ አባ ጳውሊ ወልድየ ዘቀዳሚ ርኢኩ መጽኡ አርጋብ እለ ኅብረ ፀሐይ። ወይቤሎ ለዘአስተርአየኒ እለ መኑ እሙንቱ? ወይቤለኒ እሉ እሙንቱ መምህራን መነኮሳት ኄራን። ወዳግመ መጽኡ እለ ኅቡረ እሳት እሉሂ ውሉዶሙ አርድእት እለ ቦሙ ፈቃድ። ወሣልሰ መጽኡ እለ ኅቡረ ወርኅ ወእሉኒ መምህራን ዘቦሙ ቅድስና ወአልቦሙ ትሩፋት። ወበራብዕ ጊዜ መጽኡ እለ ኅቡረ ሐመድ እሉሂ እለ አልቦሙ ምንትኒ እምገቢረ ጽድቅ። ወበኃምስ ጊዜ መጽኡ እለ ኅቡረ ሐመልሚል እሉ እሙንቱ እለ ሤጡ ርእሶሙ ለረብሐ ሥጋዊ ወእለ ውኅጦሙ ዓለም። ኦ ወልድየ እሉ ገዳማት ወአድባራት ይከውኑ ማኅደሪሆሙ ለአርጋብ ጽድዋን። እሉ በቅዱሳን ያስተጋብእ ኅሩያኒሁ ለእግዚአብሔር ውስቴቶሙ እምኵሉ መካናት። ወዝንቱ ስም ዘውእቱ ኅሩይ የኀልቅ ወይከውን ስሞሙ መነኮሳት ወይትፌሥሑ ብዙኀ መዋዕለ ወያፈልሶሙ እግዚአብሔር እምቅድመ መዓት። ወድኅሬሆሙ ይትነሥኡ ትውልድ ዘኢይሰምዑ ወኢይትኤዘዙ ለመምህራኒሆሙ ወእለ ይተግሁ በሌሊት በእንተ መድኃኒተ ነፍሶሙ። አሜሃ ይትመዓዕ እግዚአብሔር ላዕለ አድባራት ወገዳማት ወያመዘብሮሙ ወያነሥእ እምነ ሕዝብ ዐላውያን እለ አልቦሙ ልብ ወሕግ ወይገብርዎሙ ለገዳማት ወለአድባራት በድወ ብዙኀ መዋዕለ። አላ ባሕቱ ተዘከሮሙ ለቅዱሳን ኢየኀልፍ፣ ተዝካሮሙ ለቅዱሳን ኢየኀልፍ። ወእግዚአብሔርኒ ይወዲ ሣህለ ውስተ አልባቢሆሙ ለካልኣን ሰብእ ወየሐውሩ ገዳማተ ወአድባራተ ወየኀድሩ ምድረ ዳግመ። ወሰይጣንሰ የሐውር ውስተ አድባራት ወይሬሲ ማእከሎሙ ጸብአ ወየኀድጉ አስኬማሆሙ ወይወርዱ ውስተ ዓለም እስመ እሙንቱ ኢረከቡ ጥብዓተ ወፍቅረ እግዚአብሔር ወኢተዐገሡ ባቲ። እስመ ውእቱ ጽሑፍ ዘይቤ ወበትዕግሥትክሙ ታጠርይዋ ለነፍስክሙ። ወይቤ እንጦንዮስ ቡሩክ ይእቲ ቤት እንተ ባቲ ደለወኒ ከመ እርአይ ገጸከ ወእትአኰት ወይሰባሕ ስሙ ለእግዚአብሔር ዘረሰየኒ ድልወ ለዝንቱ ጸጋ ዐቢይ። ወይቤሎ አባ ጳውሊ ብፁዕ ተንሥእ ይእዜ ወሑር ፍጡነ ኀበ ማኅደርከ ወአምጽእ ምስሌከ ልብሰ ዘወሀቦ ቆስጠንጢኖስ ለአትናቴዎስ ሊቀ ጳጳሳት ዘአልበሰከ ኪያሃ አባ አትናቴዎስ ከመ ትግነዝ ባቲ ሥጋየ። ወእንጦንዮስሰ አንከረ እምነገሩ ወበእንተ ሊቀ ጳጳሳት ወአምነ በኵሉ ትንቢታቲሁ ዘተነበየ ሎቱ። ወይቤሎ ዳግመ አፍጥን ሐዊረ ወኢትቁም እስመ ቀርበ ፀአትየ ነሢኡ ላዕለ ኵሉ ሰብእ። ወሰሚዖ አባ እንጦንዮስ ደንገፀ ፈድፋደ ወበከየ ወወፅአ እምኔሁ ወአንሶሰወ ክልኤተ መዓልተ ወክልኤተ ለያልየ እስከ በጽሐ ኀበ ማኅደሩ ወነሥኦ ዛተ ልብሰ ወተመይጠ። ወእንዘ ሀሎ ውስተ ፍኖት ርእዮ ለአባ ቡላ ወማኅበረ መላእክት እንዘ ይሴብሕዎ ውስተ አየር ወይብሉ ስብሐት ለእግዚአብሔር። ወካዕበ ይብሉ ሰላም ለከ ኦ ኅሩዩ ለእግዚአብሔር ብፁዕ ጳውሊ ብእሴ እግዚአብሔር ወመላእክት ይትፌሥሑ ምስሌከ እስመ ዐርገ መንግሥተ ሰማያት ወኀደገ እምኔከ ጽልመተ ወይነሥኡከ ኀበ ብርሃን ወኀደገ እምኔከ ሐዘነ ወይወስዱከ ኀበ ትፍሥሕት ዘለዓለም እስመ አንተ ኮንከ ብፁዓዊ በትንቢትከ አንተ ጳውሎስ ገዳማዊ። ወሶበ ይቤሉ ዘንተ ስብሐታተ ተኀብኡ። ወይቤ ብፁዕ አባ እንጦኒ ዛቲ ነፍሱ ለአቡየ አባ ጳውሎስ እንዘ ያዐርግዋ ውስተ ሰማያት። ወእምዝ ሶበ ቦአ እንጦኒ ውስተ በዓት ወረከቦ ለአባ ጳውሊ ስጉደ በግብረ ኪሩብ ወገጹ ወእደዊሁ ስቡሓት በአምሳለ ትእምርተ መስቀል ወነሥኦ ከመ ዘሕያው ወከደኖ ወበከየ ላዕሌሁ እንዘ ይብል ተዘከረኒ ኦ አቡየ በውስተ ማኅደር ዘኀደርከ ውስቴቱ። ወእምዝ ተንሥአ ወገነዘ ሥጋሁ ወበይእቲ ልብስ ወነሥአ መጽሐፈ ወጸሐፈ ወፈጸመ ላዕሌሁ ቀኖና ዘቤተ ክርስቲያን ወጸለየ ላዕሌሁ ሠለስተ ጊዜ አንበበ ላዕሌሁ አርባዕተ ወንጌላተ ወነሥአ ልብሶ ለጸወ መቀነት ወኮነ ይሔሊ ምንተ ዘይገብር ቦቱ እስመ ኢኮነ መክርይ ምስሌሁ። ወናሁ መጽኡ ኀቤሁ ክልኤቱ አናብስት ወሰገዱ ኀበ ሥጋሁ ለቅዱስ ጳውሊ ወተአምኅዎ። ወደንገፀ ወፈርሀ ቅዱስ እንጦንዮስ ሶበ ርእዮሙ ለአናብስት ወእሙንቱ አድነኑ ኀበ እንጦንዮስ ዘከመ ይስእልዎ ወኮኑ ይልህሱ እገሪሁ ከመ ዘየአምርዎ እምቀዳሚ ወያእምርዎ ከመ ዘይብልዎ አይቴ አከሪ ሎቱ። ወአእመረ አባ እንጦንዮስ ትእምርቶሙ ወሰፈረ ሎሙ መጠነ ቆመ ሥጋሁ ወወሰነ ሎሙ ወከረዩ ክልኤቱ ክለቱ አሐዱ በትርዓስ ወአሐዱ በትርጋት እስከ መጠነ 4 እመት። ወአእመረ እንጦንዮስ ወይቤሎሙ ይአክለክሙ ወዐርጉ። እሙንቱ አናብስት ውስተ መቃብር ወሰገዱ ለአባ እንጦንዮስ ከመ ዘይብልዎ ባርከነ ወባረከ ላዕሌሆሙ ወሖሩ እምኀቤሁ። ወቅዱስ እንጦኒ ቀበረ ሥጋሁ ለቅዱስ ጳውሊ ገዳማዊ ወእምድኅረዝ ነሥአ ዐጽፎ ወመጽሐፎ ለአባ ጳውሊ ወአልበሶ ዘበቀት ከመ ወልድ ዘይወርስ ንዋየ አቡሁ ወረሰየ ትምህርተ ላዕሌሁ ወመቃብሩ ለቅዱስ ጳውሊ ወሖረ ሀገረ እስክንድርያ እስከ በጽሐ ኀበ አባ አትናቴዎስ ሊቀ ጳጳሳት ወነበሮ ኵሎ ዘኮነ እምነ ቅዱስ አባ ጳውሊ። ወሰሚዖ ሊቀ ጳጳሳት ዜናሁ ተፈሥሐ ዐቢየ ፍሥሐ ወነሥአ ልብሶ ለብፁዕ ጳውሊ ወረሰዮ ኀቤሁ ወይለብሶ ሠለስተ ጊዜ ለለ ዓመት በበዓለ ጥምቀት ቅድስት ወበዓለ ትንሣኤ ወበዓለ ዕርገት ዐቢይ። ወፈነወ ሊቀ ጳጳሳት ካህናተ ወዲያቆናተ ወዕደወ ጽኑዓን ምስለ አባ እንጦንዮስ ወምስሌሆሙ መንኰራኵራት ከመ ይጹሩ ሥጋሁ ለቅዱስ አባ ጳውሊ። ወነበሩ ብዙኃ ዕለታት እንዘ የዐውዱ ውስተ ገዳም ወኢረከቡ መቃብሩ ለቅዱስ እስመ ተኀብአ እምኔሆሙ። ወአስተርአዮ ለቅዱስ አትናቴዎስ ሊቀ ጳጳሳት ቅዱስ አባ ጳውሊ ወይቤሎ ፈኑ ሚጦሙ ለዕደው ወኢይጻምዉ እስመ እግዚአብሔር ኢይፈቅድ ከመ ይርአየኒ መኑሂ ሰብእ እስከ አስተርእዮቱ ለእግዚእነ። ወፈነወ ሊቀ ጳጳሳት ወሜጦሙ ለእሉ ዕደው። ወበአሐቲ ዕለት ፈቀደ እግዚአብሔር ከመ ይክሥት ክብረ ልብሱ ለቅዱስ ጳውሊ ወሞተ አሐዱ ወሬዛ ክርስቲያናዊ በሀገረ እስክንድርያ። ኦ ሕዝበ ክርስቲያን እመኑኒ አነ አቡክሙ አትናቴዎስ እስመ ነሣእኩ ልብሶ ዘበቀት ለብፁዕ አባ ጳውሊ ወአንበርክዎ ዲበ ምውት ወተንሥአ ሶቤሃ ወአነ ኮንኩ ስምዐ ለዝንቱ። ወእስድሮስ ኤጲስቆጶስ ይቤ አነሂ ስምዕ በዝንቱ ነገር እስመ ርኢኩ ዘንተ በእንቲአየ። ወአነሂ እስድሮስ ኤጲስቆጶስ ዘጸሐፍኩ በእዴየ ዘንተ መንክረ እስመ በስምዐ ክልኤቱ ወሠለስቱ ይቀውም ኵሉ ነገር። ወተሰምዐ ዜናሃ ለዛቲ ተአምር ውስተ ኵሉ ግብፅ ወአንከሩ ኵሎሙ ሰብእ ወሰብሕዎ ለእግዚአብሔር ዘይገብር መንክራተ በላዕለ ቅዱሳኒሁ። ጸሎቱ ወበረከቱ ቅድስት ተሀሉ ምስሌነ ለዓለመ ዓለም አሜን። ሰላም ለጳውሊ ውሳጤ ገዳም ዘተጸምደ እንዘ ኢይሬኢ እምሰብእ መነሂ አሐደ ጻመወ ብዙኀ ወተጋደለ ፈድፋደ ድኅረ ሞትሂ ከመ በሕይወቱ ለመደ ለእግዚአብሔር አምላኩ በበረኪሁ ሰገደ። ወበዛቲ ዕለት አርአየ መንክረ ቶማስ ሐዋርያ ሶበ ወፅአ ከመ ይስብክ ኀበ አግዕዞ ለእግዚእነ ወቀርበ ይብጻሕ ኀበ ሀገር ክልኤተ ምዕራፈ ተግዒዞ ውስቲተ እምፍኖት ወርእየ ወሬዛ ምውተ ወርሑቅ ጥቀ ወይቤ ሐዋርያ እግዚኦ በእንተዝ ኑ አምጻእከኒ ዝየ ከመ እርአይ ዘንተ መንሱተ ወባሕቱ ፈቀድከ ይኩን። ወዘንተ ብሂሎ ጸለየ ብዙኀ በእንተ ምውት። ወሶቤሃ ወፅአ ከይሲ እምገቦ እብን እንዘ ይዘብጥ በዘነቡ ምድረ ወጸርሐ በቃል ዐቢይ እንዘ ይብል ምንት ብየ ምስሌከ ሐዋርያሁ ለክርስቶስ እስመ መጻእከ ትስልብ ምግባርየ። ወይቤ ሐዋርያ እወ ንግር ግብረከ። ወይቤ ከይሲ ሀለወት ብእሲት ሠናይት በአንጻረ ዐጸድ ወአነ ርኢክዋ ወአፍቀርክዋ ወእምዝ ረከብክዎ ለዝንቱ ወሬዛ እንዘ ይስዕማ ወእንዘ ይዴመር ምስሌሃ በዕለተ ሰንበት ወአኮ መፍትው ከመ ንግበር ከመ እንግር ኵሎ እከየ ዘገብረ በቅድሜከ እስመ አነ አአምር ከመ ሱታፌሁ አንተ ለክርስቶስ ወበእንተዝ ቀተልክዎ። ወነገሮ ለሐዋርያ ውእቱ ሰይጣን ዘኅዱር ላዕለ ከይሲ ኵሎ እከየ ዘይገብር ላዕለ ውሉደ ሰብእ። ወእምዝ አውገዞ ሐዋርያ ለከይሲ ከመ ይንሣእ እምህምዞ ውእቱ ብእሲ በስመ ኢየሱስ ክርስቶስ ወነሥአ እምህምዞ ወሶቤሃ ተነፍሐ ወነቅዐ ወሞተ። ወወሬዛኒ ዘሞተ ተንሥአ ወቀነጸ ወሐቀፈ እግሮ ለሐዋርያ ወበዝንቱ መካን አእመኖሙ ለአሕዛብ ወሐነጸ ቤተ ክርስቲያን። ወእምዝ ቦአ ሐዋርያ ውስተ ሀገር ምስለ ዝንቱ ወሬዛ ዘአንሥኦ ሙታን ወእንዘ ይትናገር ምስለ አሕዛብ ውስተ ውእቱ መካን መጽአ እዋለ ዐድ ወቆመ ቅድሜሁ ለሐዋርያ ወከሠተ አፉሁ ወይቤ ጽሙኑ ለክርስቶስ ሐዋርያሁ ለልዑል ዘተአምር ባተ ወነበረ ቅኔ ምስለ ወልደ እግዚአብሔር። ነዓ ተመየጥ ኀበ ዘፈነወከ አምላክ፣ ኅድግ ወተጸዐን ዲቤየ ወአዕርግ እስከ ትበውእ ማእከለ ሀገር። ወሰሚዖ ሐዋርያ አንከረ ጥቀ ወሰብሖ ለእግዚአብሔር ወይቤሎ ለምዕዋር እምአይዘ ዘመድ አንተ ዘመጠነዝ ምስጢራተ ትነግር? ወይቤሎ አነ እምትውልዱ ለዘተቀንየ ለበልዐ እምኔሁ እግዚእከ ወመምህርከ በውእቱ ትውልድ ተጽዕነ ላዕለ አቡየ። ወአነ ይእተ ፈነውኩ ጊዜ ከመ አዕርፍከ እምድካመ ፍኖት ወትትጸዐን ላዕሌየ ወአበየ ተጽዒኖ ሐዋርያ። ወሶበ አስተርአዮ ዕዋር ብዙኀ ተጽዕነ ዲቤሁ ወበጽሐ ኀበ ወግር እንዘ ይተልውዎ ሕዝብ ብዙኃን ወወረደ እምላዕሌሁ ወይቤሎ ሑር ወተዐቀብ በኀበ ሖርከ። ወውእተ ጊዜ ወድቀ ወሞተ። ወእለ ርእዩ ደንገፁ ወይቤልዎ ለሐዋርያ አሕይዎ። ወይቤሎሙ እምድኅርኩኑ አንሥኦቶ በኃይለ አምላኪየ ወባሕቱ እምዝ ይኄይሶ። ወአዘዞሙ ይክርዩ ምድረ ወይቅብርዎ ወእምዝ ወሀቦሙ ሰላመ ወሖረ እምኀቤሆሙ። በረከቱ ተሀሉ ምስሌነ ለዓለመ ዓለም አሜን። ሰላም ለቶማስ ዘአርአየ ግዕዞ ኀበ ሖረ ይስብክ ለእግዚአብሔር ትእዛዞ እስከ ለመዊት አብጽሖ እንተ አስከሮ ወአስቆዘዞ በስመ ኢየሱስ አውገዞ እምላዕለ ብእሲ ምውት ከመ ይንሣእ ኅምዞ። በስመ አብ ወወልድ ወመንፈስ ቅዱስ አሐዱ አምላክ አመ 3 ለየካቲት በዛቲ ዕለት አዕረፈ አብ ቅዱስ ወጽሙድ አባ ያዕቆብ መነኮስ። ወበዛቲ ዕለት ፍትሐተ ሥጋሁ ለአባ ኤፍሬም ሶርያዊ። ወበዛቲ ዕለት ዕረፍቱ ለአባ እብሎ ርእሰ ባህታውያን። ወበዛቲ ዕለት አዕረፈ አባ ዘይኑም ገባሬ መንክራት። ዘአቅረብኩ ማሕሌተ አዘኪርየ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴቴ መጽሐፈ እንተ ረሰይከ ዘተርፈ። ነቢያት፣ ቅዱሳን ሐዋርያት፣ ሰባክያን፣ ሰማዕት ወጻድቃን፣ መላእክት፣ ትጉሃን ደናግል፣ ዓዲ ወመነኮሳት ሄራን ባርኩ ባርኩ ጉባኤ ዛቲ መካን እስከ አረጋዊ ለዘጻፎ ለዘአንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም ይምሐረነ ኢየሱስ ክርስቶስ። ሰላም ለክሙ ጻድቃን ወሰማዕት እለ አዕረፍክሙ በዛቲ ዕለት መዋእያነ ዓለም አንትሙ በብዙኅ ትዕግሥት ሰአሉ ለፈጣሪ በኩሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኩልክሙ እድ ወአንስት በበአስማቲክሙ ቅዱሳነ ሰማይ ወምድር ማኅበረ ሥላሴ አንትሙ ትስእሉነ በጸሎትክሙ በእንተ ማርያም ተማኅፀነ ለክርስቶስ በሥጋሁ ወደሙ። ቅዱስ እግዚአብሔር አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ኣዕይንተ እግዚአብሔር ኣቦታት ካህናት፣ ተልእኮ ምስጢር መጥፎ ኣሃው ዲያቆናት፣ ኣቦታት፣ ኣዴታት፣ ብሓፈሻ ኣብዚ ቅዱስ ስፍራ ዝተቐደሰ ሓሳብ ዝተኣኻኸብና ስድራ ቤት እግዚኣብሔር ኣምላክ ከመይ መጺና? ከመይ ሓዲርና? ኣሜን ትበሉ ኣለዋ። እግዚኣብሔር ኣምላኽና ብኣና ብደቁ ዝኸበረን ዝተመስገነን ይኹን። እሺ፣ ዝነበረና ናይ ቅዳሴ መደብ እግዚኣብሔር ኣምላኽ ብሰላም ኣጀሚሩ ብሰላም ዝፈጽመና ክብርን ምስጋናን ይብጻሕዮ። ተሪፉ ዘሎ ኣሕዋትና መዘምራን ትምህርቲ እዩ። ኣሕዋትና መዘምራን ናብ መደብ ዝኣተኹም ንኣምን ብኣፍቶም መዝሙር ንምዝማር ኣሚንና ሓቢርና ብሕብረት ንዘምር። ነአምን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በክርስቶስ ክርስቲያን፣ በወልድ ወልደ፣ መንፈስ ቅዱስ መንፈሳውያን፣ ተሰብሖ ህዝበ ክርስቲያን ከመይ ጸኒሕኩም? እምበኣር ንዕለት 3 መዝሙር ሒዝና መጺና ኣለና። ተቐዳሚት መዝሙር ንምዝማር በስመ አብ ወወልድ ወመንፈስ ቅዱስ አሜን። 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 ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ይትአኰት ለእግዚአብሔር ወትረ ወበኵሉ ጊዜ ወበኵሉ ሰዓት። ዝኸበረን ዝተመስገነን ይኹን። ኣሜን። ዝኸበረን ዝተመስገነን ይኹን። ኣሕዋትና መዘምራንና እግዚኣብሔር ኣምላኽ ጸጋ ልዕሊ ጸጋ ዓዲሉ ኣብ ቤቱ ክነብሩ ናቱ ሰናይ ፍቓድ ይኹነልና። ሕጂ ተሪፉና ዘሎ ናይ ትምህርቲ ግዜ እዩ። ትምህርቲ ብሓውናን መምህርናን መርጌታ እንድርያስ ክወሃበና እዩ። ናብኡ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ቅዱስ ቅዱስ ቅዱስና ለባሕርይ ዝምስገን ርኅሩኅ መሓሪ ፈቃር ኣቦ ለዋሃት ብሓድነቱን ሰለስትነቱን ጸኒዑ ዝነብር እግዚኣብሔር ኣምላኽና ነዛ ሰዓት እዚኣ፣ ነዛ ግዜ እዚኣ ምስጋና፣ ጸሎት፣ ብቅዳሴ ሓቢርና ክንሳተፍ፣ ቃል ክንሰምዕ ስለ ዝፈቐደልና ምስጋና ይኹኖ። እመብርሃን ቅድስት ድንግል ማርያም ኣዴና እግዚኣብሔር ከም ዘኽበራ መጠን ምስጋናን ይብጽሓያ። ኩሎም ቅዱሳን እግዚኣብሔር ከም ዘኽበሮም መጠን ኩሉ ምስጋና ይብጽሓዮም። ኩላትኩም ኣብዚ ተረኺብኩም ዘለኹም ጸሎት ምስጋና ዝተጋባእኩም ኣቦታት ካህናት፣ ማዕርገ ዲቁና ትመስሉኒ ኣሕዋተይ ዲያቆናት፣ ኩልኹም ምእመናንን ምእመናትን ፍጹም ናይ እግዚኣብሔር ሰላም ከመይ ጸኒሕኩም? ከመይ መጺእኩም? ኣሜን። እግዚኣብሔር ኣምላኽና እግዚኣብሔር ይመስገን ኢልና ክንምስግኖ ዝፈቐደልና ክብሪ ምስጋና ንዕኡ ይኹን። እምበኣር፣ ከም ፍቓድ እግዚኣብሔር፣ ከም መልእኽቲ ማሕበር፣ ከም መልእኽቲ ኣቦታት፣ ነዚ ዕለት እዚ፣ ነዚ ሰዓት እዚ ዝምልከት እግዚኣብሔር ክምህረና ዘዳለወልና ወይ ክንፈልጦ ዝግባኣና ዕለታዊ ትምህርቲ ከም ፍቓድ እግዚኣብሔር ክንመሃር፣ ንዓይ ዝዛረብ ኣንደበት ንዓኹም ዘስተውዕል እዝነ ልቦና ይሃበና። ኣቦታት ኣለዉ፣ መምህራን ኣለዉ፣ ግን ተለኣኺ ሎሚ ኣብ ቅድሜኹም ክቐውም፣ እዚ ዘለናዮ ቦታ፣ ኣብዚ ጠጠው ኢልናሉ ዘለና ናይ መቕደስ ስፍራ ኩልና ንፈልጦ ኢና። ኣብዚ ጠጠው ኢለሉ ዘለኹ ቦታ እንታይ ይበሃል? ኣጸዋውዓ ናይ ቀጽሪ ቤተ ክርስቲያን ቅኔ ማህሌት ይበሃል። ብተወሳኺ እንታይ ይበሃል? ዓውደ ምሕረት ይበሃል። ዓውዲ ናይ ምሕረት ማለት እዩ። እንታይ ዝሕፈሰሉ? ምሕረት ዝሕፈሰሉ፣ ምሕረት ዝንገረሉ። ንሕና ደቂ ሰባት ኣብ ቅድሚ እግዚኣብሔር ከምቲ ጻድቕ ኢዮብ ምስ እግዚኣብሔር ዝተኸራኸሮ፣ ነውሪ የብለይን፣ ሓጢኣት የብለይን ኢልና ተኸራኺርና ዘይኮነስ፣ ሓጢኣትና እናፈለጥና ኣብዚ ምሕረት እግዚኣብሔር እናዘከርና ኣብ ቅድሚ እግዚኣብሔር ንቖመሉ እዩ እሞ፣ ከም ኩሉ ሰብ ድኻምና፣ ስንፍናና ከም ዘለዎ ኮይኑ፣ እግዚኣብሔር ብምሕረቱ ዘቑመና ናይ ምሕረት ቦታ እዩ እሞ፣ እግዚኣብሔር ፍጹም ምሕረቱ ይልኣኸልና፣ ኣሜን። ናይ ምሕረት ቃል ይሃበና። ኣሜን። እምበኣር፣ ሎማዓንቲ ዝተነበ ወይ ጠቕላላ ትሕዝቶ ናይ ሎማዓንቲ ኣብ ቤተ ክርስቲያንና ዝንገር፣ ዝመሃር፣ ዝተዘመረ፣ ዝተነበ፣ እንታይ እዩ ነይሩ፣ ብዛዕባ እንታይ እዩ ተዘሪቡ እንተኢልና፣ ካብ ለይቲ ጀሚሩ መዝሙር ናይ ቅዱስ ያሬድ ኣቦና ዝሰርዖ፣ ኢየሩሳሌም ትቤ፣ ኢየሩሳሌም ከምዚ በለት ኢሉ ናይ ኢየሩሳሌም ስም ኢየሩሳሌም፣ ኢየሩሳሌም እናበልና ደጋጊምና ክንጽውዖ ኢና። ኢየሩሳሌም ብምንታይ ምኽንያት ክትጽዋዕ ውዒላ? ኢየሩሳሌም መን እያ? እዚ ኢየሩሳሌም ኢልና እንጽውዖ ዘለና ቦታ ምድራዊ ድዩ ወይሲ ሰማያዊ እንተኢልና፣ ነዚ መብርሂ እዚ ክኾነና ቅዱስ ጳውሎስ ሓንቲ ወይ ቀዳማይ ዲያቆን ወይ ሰራዕ ኮይኑ ዝቐደሰ ዲያቆን ኣብ ገላትያ ምዕራፍ ክንደይ ኣንቢብልና ነይሩ? ስሙ ምዕራፉ? ምዕራፍ 4። ዝሰማዕኩሞ ምዕራፍ ሒዝኩም ኣብ ገዛ ክተንብብዎ፣ ሒዝና ከነንብቦ ይግባኣና እዩ። ምዕራፍ 4 ስለ ናይ ኢየሩሳሌም መንነት ሃዋርያ ቅዱስ ጳውሎስ ንሰብ ገላትያ ክስተምህሮም እንከሎ፣ ኢየሩሳሌም ዝተባህለት መን እያ? ወይ ነቶም ኣብ ገላትያ ዝነበሩ ህዝቢ ከረድኦም ክምህሮም እንከሎ፣ መጀመርያ ብዛዕባ ኣብርሃም ነጊርዎም። ጸኒሑ ኸዓ ካብ ኣብርሃም ቀጺሉ፣ ካብ ኣብርሃም ዝተወልዱ ክልተ ውሉድ ኣለዉ። ንሳቶም ከዓ እቲ ሓደ ከም ፍቓድ ስጋ ዝተወልደ እዩ፣ እቲ ሓደ ከዓ ከም ፍቓድ ኣምላኽ ብቓል ተስፋ ዝተወለደ እዩ። ስለዚ ንሕና ደቂ እቲ ብተስፋ ዝተወልደ ይስሐቅ ወረስቲ ኢና እምበር፣ ንሕና ደቂ እቲ ብስጋ ዝተወልደ ደቂ ኣጋር ኣይኮንናን ኢሉ። መጨረሻ ኸዓ ናይ ኢየሩሳሌም መግለጺ ክህብ እንከሎ ኸዓ፣ ኣጋር ኣምሳል ናይታ ኣብ ምድሪ ዘላ ኢየሩሳሌም፣ ኣብ ምድሪ ሲና ሙሴ ሕጊ ዝተቐበለላ ምድራዊት ነጻ ዘይወጸት ኣብ ባርነት ትነብር ዘላ ኢየሩሳሌም እያ ኢሉ፣ ነታ ነጻ ዝወጸት፣ ሓራ ዝወጸት ሳራ ኢሉ ዝገለጻ ኸዓ ኣምሳል ሰማያዊት ኢየሩሳሌም ኢሉ ከፋፊሉ ነጊሩና ማለት እዩ። እዚ እንታይ ዝብል ዘሎ ሃዋርያ ቅዱስ ጳውሎስ? ንሕና ደቂ ሰማያዊ ተስፋ እምበር ደቂ ምድራዊ ተስፋ ኣይኮንናን። እቶም ስጋ ዝተወልዱ ብስጋዊ ዓለም ተታሒዞም ከም ዝተረፉ፣ ንሶም መን እዮም? ኣይሁድ ወልድየ ዘበኵርየ ተባሂሎም ተጸዊዖም ነይሮም። በኹሪ ውሉድ እግዚኣብሔር ተባሂሎም፣ ንመጀመርያ ግዜ ኣምልኾ እግዚኣብሔር ኣብ ምድሪ ጠፊኡ ከሎ ንእግዚኣብሔር ውሉድ ክኾኑ በኹሪ ህዝቢ እግዚኣብሔር ተባሂሎም ተጸዊዖም። ግን መጨረሻኦም እንታይ ኮይኑ ተሪፉ? ነቲ ተስፋ ከይፈለጥዎ፣ እምከመ ኣእመርዎ ኢሰቀልዎ፣ እንተዝፈልጥዎ ነይሩስ እንታይ ምገበሩ? ኣይምሰቀልዎን። ጎይታ ብስጋ ተገሊጹ፣ ተስፋ መንግስተ ሰማያት፣ ወንጌል ብስራት፣ ዘላለማዊ ህይወት ክነግሮም እንከሎ ንሶም እንታይ ገይሮም? ኣይሰምዕዎን። በንጻሩ እንታይ ዳ ገይሮም? ኣንጻር ሕጊ፣ ኣንጻር እቲ ዝምሃሮም፣ ንሶም ሰቐልቲ ወዲ ኣምላኽ ኮይኖም ተረኺቦም ማለት እዩ። ስለዚ ወረስቲ ናይ ተስፋ ዝኾኑ መን እዮም? ብርሃን ናብቶም ናቱ መጸ፣ እቶም ናቱ ኣይተቐበልዎም። ነቶም ዝተቐበልዎ ግን ውሉድ ክኾኑ ስልጣን ሃቦም ኢሉ። ነቶም ብእምነት ተቐቢሎም ንእምነቶም ኣጽኒዖም ብውሉድነት ዝኸበሩ ንዓና እዩ። ንሕና ኣብዚ ግዜ እዚ እንታይ ተባሂልና ንጽዋዕ? እስራኤል ዘምንታይ ኢና ንሕና? ዘነፍስ። እስራኤል ዘስጋ ኣበይ ተሪፎም እዮም? ኣብ ስጋ ተሪፎም እዮም። ንሕና ግን ተስፋ ሰማያዊት ኢየሩሳሌም ዘለና፣ ናይ ዘለዓለማዊ ህይወት፣ ነዛ ሰማያዊት፣ ነዛ ብሳራ ዝተመሰለት ኢየሩሳሌም ሰማያዊት ውሉዳ ዝኾንና፣ ወረስታ ዝኾንና ንሕና ኢና። ቅዱስ ጳውሎስ ወይ ሎማዓንቲ ኢየሩሳሌም እናበልና ንፅውዓ ዝነበርና እታ ርስትና ዝኾነት፣ ናይ ጥንቲ ተስፋ ኣቦና ኣዳም ክወርሳ ዝሓሰበ እሞ እግዚኣብሔር ከውርሶ ዝሓሰበ ንሕና ደቂ ኣዳም ኩልና ነታ ተስፋ ክንወርስ ንፅበያ ዘለና ኢየሩሳሌም እያ። ኢየሩሳሌም ቤተ ክርስቲያን እያ። ኢየሩሳሌም መን እያ? ኣለና ዶ? መን እያ? ቤተ ክርስቲያን። ኣይሰማዕኩምን። መን? ቤተ ክርስቲያን። ቤተ ክርስቲያን። እወ፣ ጎይታናን ኣምላኽናን መድሓኒናን ኢየሱስ ክርስቶስ ንሃዋርያት እንታይ ኢልዎም ነይሩ? ጽንዑ ተስፋሁ ለአብ እስከ ትለብሱ ኃይለ እምአርያም። ካብ ሰማይ ሓይሊ ስጋብ ዝሰደልኩም ኣበይ ጽንዑ ኢልዎም? ኣብ ኢየሩሳሌም ጽንዑ ኢሉ ተስፋ ሂብዎም። መንፈስ ቅዱስ ልኢኹሎም ከዓ ናብ ዓለም ዜሮም ብስራት ወንጌል ንዓለም ኣስተሚሮም። ስለዚ ኣብዚኣ ንበሩ፣ ኣብዚኣ ጽንሑ ተባሂልና ዝተነገርና ኣላ ኣበይ እዩ? ንሕና መንፈስ ቅዱስ ንቕበለሉ ቦታ ኣበይ እዩ? ውሉድነት ንኸብረሉ ኣበይ እዩ? ኣብ ቅድስት ቤተ ክርስቲያን እዩ። ስለዚ ቤተ ክርስቲያን ኢየሩሳሌም ተባሂላ ትጽዋዕ። ኢየሩሳሌም ናይ ኣምላኽ ከተማ፣ ናይ ሰላም ከተማ ተባሂላ ትጽዋዕ። ናይ ሰላም ከተማ፣ እግዚኣብሔር ሰላማዊ ንጉስ ዝነገሰላ ናይ ሰላም ከተማ፣ እግዚኣብሔር ዝምለኸላ፣ እግዚኣብሔር ስሙ ዝጽዋዓላ፣ ኩሉ ግዜ ህዝቢ እግዚኣብሔር ተሰባሲቦም ተኣኪቦም ንእግዚኣብሔር ዘምልኹላ ቦታ እያ። ስለዚ ኢየሩሳሌም ንብላ ዝወዓልና ሎማዓንቲ ንቅድስት ቤተ ክርስቲያን፣ ነታ ተስፋ እንገብራ ኢየሩሳሌም ሰማያዊት መንግስተ ሰማያት ኢየሩሳሌም እናበልና ክንጽውዓ ውዒልና። እዚ ብዝተፈላለየ ብስብከት እውን ኣብ መዝሙር 146 ቁጽሪ 13፣ ሴብሕዎ ኢየሩሳሌም ለእግዚአብሔር ወሰግዱ ለአምላክኪ ጽዮን እስመ አጽንዓ መናስክተ ሆሃተኪ። ኢየሩሳሌም ንእግዚአብሔር ኣምላኽኪ ኣመስግኒ፣ መዓጹኺ ኣዝዩ ስለ ዘጽንዓልኪ፣ ወባረኮሙ ለውሉድኪ በውስቴትኪ፣ እግዚኣብሔር ንውሉድኪ ኣብ ውሽጥኪ ወይ ኣባኺ ባሪኽዎም እዩ። ንሕና ኣብዚ ሎማዓንቲ እንታይ ደሊና ኢና መጺና? በረኸት ደሊና መጺና። ኢየሩሳሌም ቤተ ክርስቲያን ናይ በረኸት ቦታ ስለ ዝኾነት፣ ስለዚ በዚ ዕለት እዚ ከም ናይ ቅድስት ቤተ ክርስቲያንና መዝሙር ምስጋና ወይ ትምህርቲ ኩሉ ትሕዝቶ ስለ ኢየሩሳሌም እዩ። ኩላህና ክንፈልጦ ዝግባኣና ዓቢ ዓቢ ኣስተምህሮ ናይ ቤተ ክርስቲያን ኣፍልጦ ተዋሂብዎ ክጽናዕ ዝግብኦ ተባሂሉ ዝንገር ነገረ ቤተ ክርስቲያን፣ ትምህርተ ቤተ ክርስቲያን ተባሂሉ ቤተ ክርስቲያን መን እያ? ቤተ ክርስቲያን ክበሃል ከሎ እንታይ እንታይ ተባሂሉ እዩ? ብኸመይ እዩ ዝግለጽ? ክፋላት ቤተ ክርስቲያን እንታይ እንታይ ተባሂሉ ይጽዋዕ ኢልና ኩሉ ሻዕ መምህራን ስለ ቤተ ክርስቲያን ይምህሩና ይነግሩና እዮም። ኩልና ቤተ ክርስቲያንና ካብ ጉልላታ ስጋብ መሰረታ ክንፈልጣ ይግባና። ንቤተ ክርስቲያን ዝፈለጣ፣ ንቤተ ክርስቲያን ዝበጽሓ ማንም እኳ እንተዘይሃለወ፣ ኣቦታትና ብዝመሃሩና፣ ኣቦታትና ብዝነገሩና ቤተ ክርስቲያንና ክንፈልጣን ፈሊጥና እውን ክንክተላ። ቅዱስ ያሬድ እንታይ ኢሉ? ለቤተ ክርስቲያን ርኢክዋ፣ ኣእመርክዋ፣ ኣፍቀርክዋ ኢሉ። እንታይ እንታይ? ለቤተ ክርስቲያን መጀመርያ ርኢክዋ፣ ድሕሪኡ ኣእመርክዋ፣ ድሕሪኡ ኣፍቀርክዋ። እዞም ሰለስተ ደረጃታት ሓሊፍና ዲና ንሕና ኸ ቤተ ክርስቲያን ክንመጽእ ዘለና ወይ ክንመጽእ፣ ነዚኦም ሰለስተ ደረጃታት ሓሊፍና ቤተ ክርስቲያን ክንፈልጣ ይግባኣና። ናይ መጀመርያ እንታይ እዩ? ምርኣይ እዩ። ማንም ከም ዝሪኦ ብደገ ጻዕዳ ለቢሱ፣ ብደገ ክርስቲያን ተባሂሉ መስቀል ማዕተብ ኣንጠልጢሉ ዝኸይድ ክርስቲያን ብደገ ዝረአ እዩ፣ ሓቀይ? እዚ ዝረአ እዩ። ካልኣይ ምፍላጥ። ምፍላጥ ማለት ኩሉ ካብ ምስጢረ ሥላሴ ሓሙሽተ ኣዕማደ ምስጢር፣ ሸውዓተ ምስጢራት ቤተ ክርስቲያን ንባዕሉ ኩሉ ንሕና ተሓቲትና ክንፈልጦም ዝግባኣና ናይ ቤተ ክርስቲያንና ፍልጠት ትምህርቲ እዩ። ሳልሳይ ከ ፍቕሪ። ፍቕሪ ቤተ ክርስቲያን ኣብ ልብና ክሓድር ይግባእ። ቤተ ክርስቲያን ክነፍቅራ ካብ ልብና። ሰንበት፣ ቀዳም ናብ ሰንበት ዘውግሕ ኣዒንትና ድቃስ ሰለም ኣቢለን ብልብና፣ ትርግታ ልብና ግን ቤተ ክርስቲያን፣ ቤተ ክርስቲያን ዝብል ክኸውን ኣለዎ። ምሉእ ልብና፣ ንድቃስ ዝዕድም ድቃስ ከማን ክንድቅስ የብልናን። መዓስ እዩ ዝወግሕ? መዓስ እዩ ሰዓት ናይ ምስጋና ዝኣክል ኢልና ንምስጋና ንዳሎ እዩ ዝግባኣና። እዚ ዝገልጽ፣ እዚ ህይወት እዚ ዝገብር ፍቕሪ ናይ ቤተ ክርስቲያን ዘለዎ ክርስቲያን ኮይና ንቅዳሴ ኩልና ተዳሊና ካብ ደጋዊ ስጋብ ውሽጣዊ። ደጋዊ እንታይ እዩ? ደጋዊ እንታይ እዩ? እወ፣ ሓደ ክርስቲያን ናብ ቤተ እግዚኣብሔር ክመጽእ ከሎ፣ ናብ ቤተ ክርስቲያን ክመጽእ ከሎ፣ ይኩና አልባሲክሙ ጸዓድወ። ናይ ጸሎት ልብስኹም ኩሉ ግዜ እንታይ ይኹና? ጸዓዱ። ጻዕዳ ለቢስና፣ ከም ናይ ሰማያዊ መላእክቲ ምሳሌ ኮይና ንምስጋና ክንዳሎ። ብዙሓት ነጸላ ዘይገበርና ኣለና። እዚኣ ሓንቲ መልእኽቲ እያ ናይ ሎማዓንቲ ማለት እዩ። ብደገ ንዳለዎ እዩ እዚ። ካልኣይ፣ ዝገርም ዓብዪ፣ ዓብዪ መልእኽቲ፣ ሓደ ክርስቲያን ክጽሊ ከሎ ተራ ልብሲ ገይሩ ክጽሊ ኣይግብኦን እዩ። ንጸሎት ንግሆ ተሲእና ንጽሊ ዶ? እወ፣ ንጽሊ ኢና። እወ፣ ንጽሊ ኢና እኳ፣ ጆሆ። ንጽሊ ኢና። እወ፣ ንጽሊ ኢና። ንጽሊ ኢና ክንብል እንከለና ጸሎትና ምእንቲ ክስምዓልና ኣቦታትና ፍትሐ ነገሥት ናይ ጸሎት ስርዓት ኢሎም ካብ ዘቐመጡልና ወይ ሕጊ ቤተ ክርስቲያን፣ ስርዓት ቤተ ክርስቲያን ኮይኑ ካብ ዝተቐመጠ ሓደ ክርስቲያን ንጸሎት ጠጠው ክብል እንከሎ እንታይ ዓይነት ልብሲ ክለብስ ኣለዎ? ናይ ልብሲ ጸሎት፣ ናይ ጸሎት ልብሲ ወይ ከዓ ዝጽልየሉ ልብሲ ክህልዎ ኣለዎ። ዝሓደርካዮ ልብሲ ተሲእካ ኣይጽለን። ኣለና፣ ናይ ክዳን ሕጽረት ኣለና ድዩ? እግዚኣብሔር ይመስገን። ከም ሎሚ ናይ መላእላን ሓቀይ ናይ ጸሎት ልብሲ፣ ናይ ልብሲ ጸሎት ክህልወና ከሎ። እወ፣ ልብስና ንጸሎት ኢሉ ዝተዳለወ ኩል ግዜ ንኻልእ ዘይንለብሶ፣ ኣብ ስራሕ ክትወፍሩ ከለኹም እንታይ ኢኹም ትለብሱ? እወ፣ ናይ ስራሕ ዩኒፎርም ሓቀይ? ንምንታይ? ሕጊ ስለ ዝኾነ፣ ስርዓት ስለ ዝኾነ፣ ደንቢ ስለ ዝኾነ። ንሕና ኸ ናይ ጸሎት ልብሲ ኣዳሊና ኩሉ ግዜ ከይተሃከና ዝሓደርናዮ ናይ ድቃስ ክዳንና ዘይኮነ፣ ናይ ጸሎት ልብሲ ኣዳሊና፣ እዚ ሕጊ እዩ። ካብ ዝገርመኩም፣ ንቤተ ክርስቲያን ክንመጽእ ከለና ከምኡ፣ ክንቆርብ ከለና ናይ ቁርባን ልብሲ ዝበሃል ኣለና ሓቂ? ኣበይ ዝመጸ ይመስለኩም? ዘለዎ ዝገብሮ ዘይብሉ ዝገድፎ ድዩ? ኣይኮነን፣ ሕጊ እዩ። እቲ ካልእ ትለብሶ፣ ኣብ ሓደ ትፈትዎ ሰብ ክትከይድ ከለካ እንታይ ጌርካ ኢኻ ትኸይድ? ጽቡቕ ለቢስካ፣ ማዕሪግካ ትረአ ሓቀይ? ኣብ ቅድሚኡ ደረጃኻ ትሕት ኢሉ ከይረአ ኢኻ ትጽዕር። እግዚኣብሔር ኣምላኽ ዝኣክል ጎይታ፣ ፈጣሪ ሰማይን ምድርን፣ ሃብታም፣ ሃብታም እንበሉ፣ ብሃብቲ ዝወዳደሮ ዘየለ፣ በዓል ግርማ፣ በዓል ኩሉ ህያብ፣ ኣብ ቅድሚኡ ክንቀውም ከለና ደኣ ንሕና ተራ ልብሲ ጌርና ክንቀውም ኣይግባኣናን። ስለዚ፣ እዚ ሕጊ ቤተ ክርስቲያን እዩ። ካልኣይ፣ ናይ ውሽጢ ምድላው ዝበሃል ከ እንታይ እዩ? ሓደ ክርስቲያን ብውሽጢ ክዳሎ ዘለዎ እንታይ እዩ? እወ፣ ውሽጥና ናብ ቤተ ክርስቲያን ኣእጋርና ቅድሚ ምስጓመን ንስሓ፣ ንጸሎትና፣ ንመንገድና፣ ንጉዕዞና ኩሉ መሰረት እዩ። ሓደ ካብ ኣቦታት እንታይ ኢሉ? ክርስትና ወይ ክርስትያናዊ ህይወት ንዓኻስ እንታይ እዩ ኢሎም ሓቲቶሞ። ንሱ ካብዚ ኩሉ ክበሃል ዝግብኦ ሓሳባት ጥርንፍ ኣቢሉ እንታይ ኢልዎም? ክርስትና ማለት ናይ ንስሓ ህይወት ምምልላስ ማለት እዩ። ናይ ምንታይ ምምልላስ? ናይ ንስሓ። ካብ ዝገርመኩም፣ እቲ ብንስሓ ዝመላለስ፣ እቲ ሕሊንኡ ኣጽርዩ ናብ ቤተ እግዚኣብሔር ዝመጽእ፣ እግዚኣብሔር ጸሎትና ኩላትና ተኣኪብና ዝበልናዮ ብኡ ገይሩ እዩ ጸሎትና ዘዕርጎ። እምበር እቲ ሓጢኣት ተሰኪሙ ዘሎ ከመይ ገይሩ ናብ እግዚኣብሔር ክቐርብ ይኽእል እዩ? ማህሌቱ፣ ቅዳሴኡ፣ ኩሉ ዝጽለ ጸሎት ብመን እዩ ዝዓርግ? በቲ ንስሓ ገይሩ ዝመጽእ። እግዚኣብሔር እንታይ ኢልዎም ንእስራኤላውያን? ሓጢኣትኩም ኣብ ማእከልኩምን ኣብ ማእከለይን ኮይኑ ሓጢኣትኩም ካባይ ይፈልየኩም ኣሎ ኢልዎም ትንቢተ ኢሳይያስ። እንታይ ይፈልየኩም ኣሎ ካባይ ኢልዎም? ሓጢኣትኩም። ስለዚ ጸሎትና ዕሩግ፣ ልመናና ቅቡል ምእንቲ ክኸውን እንታይ ክንገብር ኣለና? ናይ ውሽጢ ምድላው፣ ንስሓ። እግዚኣብሔር ይመስገን፣ ኣቦታትና በዚሖምልና፣ ካህናት በዚሖምልና ኣለዉ። ትሕት ኢልና ከይድና ኣብ ትሕቲ እግሮም ንስሓ። ሽዑ ንገብሮ ኩሉ ቀንዓና እዩ። ሓጢኣት ካብ ገጽ ምድሪ ወይ ካብ ማእከል ቤተ ክርስቲያን ክርሕቕ እንተጀሚሩ፣ ሰላም ኣሎ፣ ርግኣት ኣሎ፣ ዕረፍቲ ኣሎ። ሓጢኣት እንተሎ ግን ከለካ ኩሉ ነገር ዘይብልካ ኮይኑ ይስምዓካ። ለቢስካ ከለኻ ይቖረካ፣ በሊዕካ ከለኻ እንታይ ትኸውን? ትጠሚ። እግዚኣብሔር ካብ ከምዚ ነገር ይሰውረና። ብሓቂ ይብለኩም፣ ናይ ሓጢኣት መዘዝን ክፍኣትን ወይ ዘምጽኦ ሳዕቤን ኣብ ህይወትና እንተንፈልጥ፣ ብዕለታዊ ናብራና ከማን ንንስሓ ንጎዮ ጉያስ ምጠዓመ። ብዕለታዊ ናብራና እየ ዝብለኩም። ኣብ ዕለታዊ ናብራና፣ ኣብ እንወፍሮ፣ ኣብ እንመሃሮ፣ ኣብ እንሰርሖ፣ ኣብ ንኣትዎ፣ ኣብ ንወጾ፣ መዓር ክንደይ ጽልዋ ከም ዘለዎ። ንስሓ ዝኣቱ ሰብ ብኻልእ ሰብ እንታይ እዩ? ተፈታዊ፣ ተፈቃሪ፣ ጽሩይ እዩ። ኩሉ ግዜ ቅድሚኡ ቅኑዕ እዩ። ስለዚ ኣብ ቅድሜና ንእሽተይ ዝሕንጉለና ነገር እንተሎ ንስሓ የድልየና ኣሎ ማለት እዩ። እናሰራሕና ገንዘብና ዘይብርክተልና እንተሎ ወይ ዕጋበት ዘይስምዓና እንተሎ እንታይ የድልየና ኣሎ ማለት እዩ? ንስሓ የድልየና ኣሎ። ናይ መን ታሪክ እዩ? ናይ ሙሴ ጸሊም ኣቡነ፣ ኣብ ዕለታዊ ንስሕኡ ስጋብ ሓሙሽተ ግዜ፣ ሽዱሽተ ግዜ መዓልቲ ከይዱ ዝንስሓሉ ነይሩ። ንምንታይ እዚ? ነፍሲ ንምጽራይ። ነፍሲ እንተጸርዩ፣ ውሽጥና እንተጸርዩ፣ ጸሎትና ቅቡል፣ ኩሉ ነገራትና ቅድሚ እግዚኣብሔር እንታይ እዩ? ውቁፍ እሞ፣ እዚ ሎማዓንቲ ቤተ ክርስቲያንና ዝተነበ፣ ዝተቐደሰ፣ ዝተምሃርናዮ፣ ዝሰማዕናዮ፣ ዝተነበልና፣ እንምሃሮ ናይ ኢየሩሳሌም ሰማያዊት ወረስቲ ተስፋ መንግስተ ሰማያት ክንከውን ስለ ዝኾነ፣ ወንስሓ ሓጺብና፣ ስግኡ በሊዕና፣ ደሙ ሰቲና፣ ሓቂ ናይታ ዝተባህለት ኢየሩሳሌም ሰማያዊት ወረስቲ ክንከውን እግዚኣብሔር ይደግፈና፣ እግዚኣብሔር ይፍቀደልና። ኩላህና ሰልችና፣ ደኺምና ከይበልና ንኣምልኾ፣ ምስጋና፣ ጸሎት ክንተግህ ብእውነት እግዚኣብሔር መንፈስ ቅዱስ ሓይሊ ይኹነና። እመብርሃን ቅድስት ድንግል ማርያም ኣዴና ብኣማላድነታ ቅዱሳን ብረድኤቶም ይደግፉና። ዝሰማዕናዮ ዝተምሃርናዮ ልብና ይሕድረልና። ስለ ቃሉ ስም ኣምላኽና ዝኸበረ ዝተመስገነ ይኩን። ዝሰማዕኩምኒ እግዚኣብሔር ጽን ኢሉ ይስማዕኩም። ስብሐት ለእግዚአብሔር ወለወላዲቱ ድንግል። ኣሜን። ኣሜን። ቃለ ሕይወት የስምዓልና። ቃለ ሕይወት የስምዓልና። ድጋሜ ቃለ ሕይወት የስምዓልና። ቃለ ሕይወት የስምዓልና። ስምናን ስሞምን ተማሚሩ ኣብ ዘይተባህለ ሰማያዊ ዓምደ ወርቂ ይጸሓፈልና። እሺ፣ ናይ ቅዱስ ሲኖዶስ ዝመጸ መግለጺ፣ ከምኡ በል። በስመ አብ ወወልድ ወመንፈስ ቅዱስ አሐዱ አምላክ። መግለጺ ቅዱስ ሲኖዶስ። ብመሰረት ሕጊ ወስርዓት ቤተ ክርስቲያን ብዕለት 30 ሕዳር 2017 ግእዝ፣ ዕለት 9/12/2024 ምርጫ ሻድሻይ ፓትርያርክ ኦርቶዶክስ ተዋሕዶ ቤተ ክርስቲያን ኤርትራ ኣብ ማእከላይ ቤት ጽሕፈት መንበረ ፓትርያርክ ድሕሪ ምክያድ፣ ብፁዕ ኣቡነ ባስልዮስ ኣብ ርእሲ እቲ መረጽቲ ዝሃብዎ ዝለዓለ ድምጺ ቅዱስ ሲኖዶስ ድማ ብምልኣት ድሕሪ ምጽዳቑ ከም ዝተመርጹ ይዝከር። ኣቐዲሙ ብመሰረት ዝወጸ መርሃ ግብሪ ጸሎት ተቀብኦ ስርዓተ ሢመት ድማ ሰንበት 18 ጥሪ 2017 ፈረንጂ 26 ወርሒ 1 2025 ኣብ ርእሰ ኣድባራት ደብረ ጽዮን ቅድስት ድንግል ማርያም ኣስመራ ኩሎም ሊቃነ ጳጳሳትን ጳጳሳትን ኣባላት ቅዱስ ሲኖዶስ፣ ክቡር ፕረዚደንት ሃገረ ኤርትራ፣ ኣበምኔታት ገዳማውያን ስምረት ገዳማት ኤርትራ፣ ሊቃውንተ ቤተ ክርስቲያን፣ ሓለፍቲ ቤት ጽሕፈት መንበረ ፓትርያርክ፣ ሊቃነ ካህናት፣ ወከልቲ ሃገረ ስብከታት ውሽጥን ወጻእን ሃገራት፣ ሊቃነ መናብርት ኣብያተ ክርስቲያናት ኣስመራ፣ ምምሕዳር ሰበኻ ጉባኤ፣ ኣገልገልትን ርእሰ ኣድባራት ደብረ ጽዮን ቅድስት ማርያም ኣስመራን መዘምራን ኣብያተ ክርስቲያናት ትምህርቲ ሰንበት ኣስመራ ዓበይቲ ዓዲ ሃገር ደረጃ ምእመናን ምእመናትን ከምኡውን ሚኒስትራትን ላዕለዎት ሰበ ስልጣን መንግስትን ኣብ ኣስመራ ዝመደበሮም ኣምባሳደራት ዝተፈላለዩ ሃገራት፣ ዲፕሎማት፣ ናይ ክብሪ ቆንስላት፣ ወከልቲ በበይኖም ዓለም ለኻዊ ውድባት፣ ማሕበር ኣብያተ ክርስቲያናት ዓለም WCC፣ ማሕበር ቤት ምኽሪ መላእ ኣፍሪቃ AACC፣ ማሕበር ቤት ምኽሪ ኣብያተ ክርስቲያናት ዓበይቲ ቀላያት ቀርኒ ኣፍሪቃ፣ ወከልቲ ኣሃት ኦሪየንታል ኣብያተ ክርስቲያናት ግብጺ፣ ሶርያ፣ ኣርመን፣ ህንዲ፣ ከምኡውን ናይ ምስራቅ ኣብያተ ክርስቲያናት ሩስያ፣ ግሪክ ኣብ ዝተረኽብሉ ብኣዝዩ ድሙቕ ምዕሩግ መንፈሳዊ ስነ ስርዓት ቅዳሴን ብሰላም ከም ዝተፈጸመ ቅዱስ ሲኖዶስ ብሓጎስ የበስር። ካብዚ ዝተቐብኡሉ ሰዓት ጀሚሩ ድማ ኣብ ኩሉ ጸሎታት ቤተ ክርስቲያን ብፁዕ ወቅዱስ ኣቡነ ባስልዮስ ቀዳማዊ ፓትርያርክ ርእሰ ሊቃነ ጳጳሳት ዘሃገረ ኤርትራ ተባሂሎም ክጽውዑ እናዘኻኸርና፣ ልዑለ ባሕርይ እግዚኣብሔር ኣምላኽና ንቅዱስ ኣቦና ዕድመን ጥዕናን ሂቡ ዘመን ኣገልግሎቶም ብሩኽን ቅዱስን ክገብረልና ቅዱስ ፈቃዱ ይኹነልና ብምባል ቅዱስ ሲኖዶስ ዘለዎ ልባዊ ድሌት ጸሎትን የቕርብ። ኣብ ታሪኽ ኦርቶዶክስ ተዋህዶ ቤተ ክርስቲያን ኤርትራ ብፍሉይ ንዝጥቀስ ነዚ ክቡር ዕለት ብኸምዚ ድሙቕ ስርዓት ንኽፍጽሙን ኣብ ምግባር ብጸሎት፣ ብምኽርን ብሓሳብን ብጉልበትን ዝጸዓርኩም፣ ብዝተፈላለየ መንገዲ ሓጎስኩም ዝገለጽኩም ኩላትኩም ኣምላከ ቅዱሳን ድኻምኩምን ጻዕርኹምን ይባርኽ ኢሉ ቡራኬ የመሓላልፍ። ልዕሊ ኩሉ ድማ ኣለዓዒሉ ዘጀመረና ኣጀሚሩ ድማ ዝፈጸመና ልዑለ ባሕርይ እግዚኣብሔር ኣምላኽና ምስጋና ይብጽሓዮ ብምባል ቅዱስ ሲኖዶስ ምስጋንኡ። እዚኣ ናይ ምስ ሃገረ ስብከት ኖርወይ ምስኣ ተተሓሓዘት እያ ናተይ። በስመ አብ ወወልድ ወመንፈስ ቅዱስ አሐዱ አምላክ። ናብ ኩለን ኣብያተ ክርስቲያናት ማሕበራትን ጉዳይ ሢመት ሻድሻይ ፓትርያርክ ዘሃገረ ኤርትራ። ብመጀመርያ መንፈሳዊ ሰላምታና ነቕርበልኩም። ኣብ ኩሉ እትገብርዎ ዕዮኹም እግዚኣብሔር ኣምላክ ክሰልጥነኩም ንምነ። ከምኡ እውን ናይ ወላዲተ ኣምላክ ድንግል ማርያም በረኸታን ጸጋን ወትሩ ኣብ ልዕሌኹም ይኹን፣ ኣይፈለን። በዓለ ሢመት ብፁዕ ወቅዱስ ኣቡነ ባስልዮስ ቀዳማዊ ርእሰ ሊቃነ ጳጳሳት ዘሃገረ ኤርትራ ብዕለት 18 ጥሪ 2017 ብግእዝ 26 ወርሒ 1 2025 ብፈረንጂ ኣብ ርእሰ ኣድባራት ቅድስት ድንግል ማርያም ቤተ ክርስቲያን ኣስመራ ጸሎተ ተቀብኦ ስርዓተ ሢመት ሻድሻይ ፓትርያርክ ዘሃገረ ኤርትራ ብምዕሩግ ኣገባብ ከም ዝተፈጸመ ዝፍለጥ ኮይኑ፣ ንኡስ ሃገረ ስብከት ኖርወይ ዝተሰምዖ ሓጎስ ወሰን የብሉን። ከምኡ እውን በዚ ኣጋጣሚ ንኹለን ኣብያተ ክርስቲያናት ማሕበራት በዓለ ሢመት ብፁዕ ወቅዱስ ኣቡነ ባስልዮስ ንምምዕራግ እትሰድኦ ዘለኽን ገጸ በረኸት ንኡስ ሃገረ ስብከት ኖርወይ ልዑል ምስጋና የቕርብ። ንብፁዕ ወቅዱስ ኣቦና ምሉእ ጥዕና ሂቡ መጓሰኦም ብሰላም ዝጓስይሉ፣ ህዝብና ብመንፈስ ቅዱስ ዝቕደስሉ፣ ኣብ ዘመኖም ድማ ቤተ ክርስቲያን ናይ ፍቕሪ፣ ናይ ሰላም፣ ናይ ሓድነት፣ ናይ ምዕባለ ክገብረልና ንኡስ ሃገረ ስብከት ኖርወይ ዘለዎ ናይ ትምኒት ይገልጽ። ኣብ ኩሉ ጸሎታ ቤተ ክርስቲያን ቅዱስነቶም ብፁዕ ወቅዱስ ኣቡነ ባስልዮስ ቀዳማዊ ፓትርያርክ ርእሰ ሊቃነ ጳጳሳት ዘሃገረ ኤርትራ እናተባህለ ክጽዋዕ ደጊሙ ንኡስ ሃገረ ስብከት ኖርወይ ብዕላዊ ደብዳቤኡ የፍልጥ። ምስ ደብዳቤና ኣተሓሒዝና እግዚኣብሔር ንእምነትናን ንሃገርናን ይባርኽ። ቤት ጽሕፈት ንኡስ ሃገረ ስብከት ኖርወይ፣ ቀሺ ሙሉብርሃን፣ ቀሺ ዓንደብርሃን ዓንደማርያም ኣቦ ወንበር ንኡስ ሃገረ ስብከት ኖርወይ፣ ኣቶ ጎይትኦም ተኸስተ ዋና ጸሓፊ ንኡስ ሃገረ ስብከት ኖርወይ። ወስብሐት ለእግዚአብሔር። ኣቦና ብጸሎት። ሰላመ ምሕረትን የሀበነ እግዚአብሔር። ስምዐነ እግዚአብሔር። እግዚአብሔር አቡነ ዘበሰማያት። ዕለት 3 ሥጋ ረቡዕ ክንጸውም ክንጽሊ ይግብኣና። ሰብአ ነነዌ እዚ መዓት ኣንጸልጺልዎም ዝነበረ ን40 መዓልቲ ምስ በሎም፣ እሳቶም እምበኣር እዚ ምስ ሰምዑ፣ እንታይ ገይሮም? እምበኣር ንገና ንሕደግ ኢሎም፣ ካሻ ተኸዲኖም፣ ሓሙሽተ ተሸሊሞም፣ 3 መዓልቲ ከይበልዑ፣ ከይሰተዩ፣ ከብቲ ከይወፈራ፣ ከይጻበዋ ኢሉ ኣዚዙ እቲ ንጉስ። ንሱ ኸዓ ካብ ፈረሱ ወሪዱ፣ ኣብ ፈረሱ ወሪዱ፣ ካሻ ተኸዲኑ፣ ካሻ ተኸዲኑ፣ ኣብ ሓሙኽሽቲ ተነጺፉ፣ 3 መዓልቲ ከይበልዑ ከይሰተዩ እግዚኣብሔር እቲ መዓት፣ ብ40 መዓልቲ ክድምስሶም ኢሉ ተሓሲቡሎም ዝነበረ እግዚኣብሔር ብምህለላን ብቀኖናን ብምህለላን ምሒርዎም እግዚኣብሔር፣ ካብቲ መዓት እግዚኣብሔር ድሒኖም። ስለዚ ንሕና ከዓ ሕጂ ክንጸውም ዝግብኣና ኣብዚ 3 መዓልቲ እዚ፣ ምኽንያቱ ኣይውዕል ሰትዮም እዮም 3 መዓልቲ ገይሮም። ንሕና ግን ክንጸውም ክንጸሊ ንሕና ከዓ ክእለት ስለ ዘይብልና እምበር ክንጸውም ግባኣና እንድዩ። ግን ስጋዕ ክእለትና ክንጸውም ግቡእ ስጋዕ ሰዓት 6 ክንጸውም ይግብኣና። እቶም ጥዕና ዘለና፣ ጥዕና ዘለዎ ሰብ፣ እቶም ሕማም ከምዚ ዘለዎም፣ ኣይሰትዎም ጸረ ክቡር ስለ ዝበለ፣ እቶም ሕሙማት ስጋዕ ሰዓት 10፣ ስጋዕ 7:30፣ ስጋዕ ሰዓት 6፣ ስጋዕ ሰዓት 1፣ ከም ክእለቶም ገይሮም ክጾሙ ይግባእ እሞ፣ እግዚኣብሔር ተጻሚቱ ይሃበና እግዚኣብሔር ኣምላኽ። ስለዚ እዚ ናይ ብሓቂ እዩ። እዚ ጾም ግን እንታይ እዩ ተሰሪዑ? ንዓና እዚ ሕጊ ንዓና ተዋሂቡና ዘሎ እንታይ ማለት እዩ? ከምቶም ሰብአ ነነዌ ክንድሕን ጾምና ጸሊና እግዚኣብሔር